ܝܘܢ ܩܕ ܩܐ ܚܪܘ ܦܦܐ ܡܟܦܚ ܪܫܢ ܒܨܠܘܬܐ ܡܢ ܩܕܡ ܫܪܝܬܐ ܕܟܪܘܙܘܬܐ ܕܗܡܙܡܢ ܕܐܠܗܐ. ܐܠܗܐ ܒܒܐ، ܒܬ ܗܘܚ ܩܡ ܚܙܘܪܘܟ ܩܕ ܡܣܩܚ ܫܘܒܚܐ ܘܐܝܩܪܐ ܐܚܟܝ ܩܐ ܫܡܐ ܕܝܘܟ ܘܐܚܟܝ ܩܐ ܕܝܘܟ ܐܠܗܐ. ܒܝܕܥܝܐ ܝܘܚ ܩܕ ܐܢܬ ܝܘܬ ܐܠܗܐ ܙܪܒܢܐ، ܐܢܬ ܝܘܬ ܐܠܗܐ ܕܥܒܕ ܡܢ ܛܝܦܗ، ܐܢܬ ܝܘܬ ܐܠܗܐ ܕܩܕ ܐܘܪ̈ܚܬܘܟ ܪܒܐ ܦܪ̈ܝܫܐ ܝܢܐ ܡܢ ܐܘܪ̈ܚܬܐ ܕܝܢ. ܗܘܝܬ ܐܕܝܘܡ ܝܗܒܬ ܠܢ ܐܗܐ ܢܬܐ ܕܫܡܥܬܐ ܕܫܡܥܚ ܗܡܙܡܢܘܟ ܝܐ ܡܪܢ. ܗܘܝܬ ܩܕ ܪܘܚܘܟ ܩܕ ܗܘ ܝܠܗ ܡܠܦܢܐ ܕܝܢ، ܡܠܦ ܠܢ ܡܘܕܝ ܒܐܡܪܐ ܝܠܗ ܐܗܐ ܗܡܙܡܢ. ܣܒܒ ܟܠ ܐܢܐ ܨܠܚ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܫܡܥܬ ܠܢ ܘܓܘܒܬ ܠܢ. ܐܡܝܢ. ܐܢ ܐܬܝܬܘܢ ܥܠ ܥܘܡܪܐ ܘܒܠܟܐ ܕܪܢܓ، ܐܗܐ ܛܪܦܘܢܐ ܩܕܡܝܐ ܦܝܫܐ ܝܠܗ ܝܗܒܐ. ܐܢ ܐܝܬ ܒܐܝܕܘܟܘܢ ܪܒܐ ܨܦܝܝ ܝܠܗ ܩܕ ܐܬܝܬܘܢ ܒܬܪܐ ܒܬܪܝ ܥܠ ܕܐܢܝ ܓܪ̈ܓܐ ܕܠܐܟܐ ܦܝܫܐ ܝܢܐ ܟܬܝܒܐ. ܘܐܢ ܠܝܬ ܠܘܟܘܢ، ܐܢ ܒܣܡܐ ܠܘܟܘܢ ܒܡܪܡܬܐ ܕܐܝܕܐ ܡܕܥܝܡܘܢ ܘܒܬ ܦܐܫ ܝܗܒܐ ܩܬܘܟܘܢ. ܓܘ ܗܡܙܡܢ ܕܐܠܗܐ ܒܩܪܝܐ ܝܘܚ ܓܘ ܥܒܪ̈ܝܐ ܩܦܠܐܘܢ 11، Hebrews، ܩܦܠܐܘܢ 11 ܓܪܓܐ 30، ܩܕ ܒܗܝܡܢܘܬܐ ܫܘܪ̈ܐ ܕܐܝܪܝܚܘ ܢܦܠ ܠܗܘܢ، ܡܢ ܒܬܪ ܕܦܝܫ ܠܗܘܢ ܚܕܝܪ̈ܐ ܫܒܥܐ ܝܘܡܢ̈ܐ. ܐܢܐ ܥܕܢܐ ܓܫܘܩܢ ܗܘܐ ܥܠ ܕܐܗܐ ܦܣܘܩܐ ܕܗܡܙܡܢ ܕܐܠܗܐ، ܬܚܡܘܢܢ ܗܘܐ ܒܘܬ ܕܐܝܐ ܩܕ ܩܡܘܕܝ ܡܘܫܐ ܠܐ ܡܘܡܛܐ ܠܗ ܩܐ ܛܝܦܗ ܥܠ ܐܪܥܐ ܕܩܕ ܐܠܗܐ ܩܬܗ ܩܘܒܠ ܠܗ ܗܘܐ. ܘܥܠ ܕܐܗܐ ܩܛܥܬܐ ܡܛܐ ܠܝ ܩܕ ministry ܕܗܝܟ ܐܢܫܐ ܠܐ ܦܝܫܐ ܗܠ ܗܡܫܐ. No one's ministry lasts forever. ܗܘ ܟܡ ܨܦܝܝ ܢܒܝܐ، ܗܘ ܟܡ ܨܦܝܝ ܪܥܝܐ، ܗܘ ܟܡ ܨܦܝܝ ܩܫܝܫܐ، ܗܘ ܟܡ ܨܦܝܝ ܪܒܝ، ܒܬ ܡܐܬ ܘܒܬ ܐܙܠ. ܘܐܗܐ ܚܠܡܬܗ ܠܐ ܦܝܫܐ ܗܠ ܗܡܫܐ. ܠܐ ܦܝܫܐ، including this one. ܗܝܟ ܥܕܢܬܐ ܠܐ ܦܝܫܐ ܗܡܫܐ. ܐܝܢܐ ܒܚܙܝܐ ܝܘܚ ܩܕ ܐܠܗܐ ܐܝܬܗ ܠܐ ܝܠܗ ܒܢܝܐ ܥܠ ܒܪܢܫܐ. ܐܠܗܐ ܐܝܬܗ ܠܐ ܝܠܗ ܒܢܝܐ ܥܠ ܚܕ ܦܪܨܘܦܐ. ܗܘ ܩܝܐ ܠܐ ܝܠܗ ܩܫܝܫܐ ܕܐܠܗܐ ܒܢܝܐ ܝܠܗ ܐܝܬܗ ܥܠܗ. ܗܘ ܩܝܐ ܝܠܗ ܡܪܢ ܝܫܘܥ ܡܫܝܚܐ، ܩܝܐ ܕܩܪܢܝܬܐ ܕܩܕ ܐܠܗܐ ܒܪܝܐ ܝܠܗ ܐܝܬܗ ܥܠ ܕܗܘ ܩܝܐ، ܥܠ that cornerstone. ܒܣ ܗܘ ܡܢܕܝ ܕܐܠܗܐ ܒܥܝܐ ܝܠܗ ܥܒܕ ܠܗ، ܗܝܟ ܥܕܢܬܐ ܠܐ ܝܠܗ ܦܝܫܐ ܣܬܝܪܐ ܥܠ ܒܪܢܫܐ. ܐܦܢ ܕܡܦܠܘܚܐ ܝܠܗ ܒܪܢܫܐ ܠܒܠܬܐ ܕܩܕܡܝܐ، ܗܘ ܡܢܕܝ ܕܒܥܝܐ ܝܠܗ ܥܒܕ. ܡܐܟ ܡܘܫܐ. ܡܘܫܐ ܝܗܘܐ ܚܕ ܐܢܫܐ ܪܒܐ ܓܢܒܪܐ. ܡܘܫܐ ܝܗܘܐ ܚܕ ܐܢܫܐ ܥܕܢܐ ܗܡܙܡ ܗܘܐ، 6 ܡܠܝܘܢ̈ܐ ܒܪܢܫܘܬܐ ܥܠܘܗ ܟܐ ܫܡܥܝ ܗܘܘ. ܐܚܢܢ ܓܘ ܒܝܬܢ ܗܡܙܘܡܚ ܬܠܬܐ ܓܢܝܗܝ ܐܠܢ ܠܐ ܝܢܐ ܒܫܡܥܐ. ܐܝܢܐ ܡܘܫܐ ܥܕܢܐ ܗܡܙܡ ܗܘܐ، 6 ܡܠܝܘܢ̈ܐ ܒܪܢܫܘܬܐ ܒܫܡܥܐ ܐܠܗ، ܒܬܒܪܗ. ܡܘܫܐ ܚܕ ܐܢܫܐ ܒܗܝܡܢܘܬܐ ܪܒܐ ܓܘܪܐ. ܡܘܫܐ ܚܕ ܐܢܫܐ ܕܐܝܬ ܗܘܐ ܠܗ ܓܝܪܬ ܩܐ ܡܠܬܗ. ܗܘ ܕܪܐ ܩܕ ܦܪܩ ܗܘܐ ܠܗ ܡܠܬܗ ܡܢ ܓܠܘܬܐ. ܐܝܢܐ ܡܘܫܐ ܝܗܘܐ ܚܕ ܐܢܫܐ ܩܕ ܐܝܬ ܗܘܐ ܠܗ ܚܕ ܙܒܢܐ ܥܠ ܦܬܐ ܕܐܗܐ ܐܪܥܐ. ܘܒܚܙܝܐ ܝܘܚ ܐܠܗܐ ܦܠܚ ܠܗ ܒܝܕ ܡܘܫܐ ܘܝܗܒܠ ܠܗ ܐܙܕܘܬܐ ܩܡܝ؟ ܩܐ ܛܝܦܗ. ܐܠܗܐ ܦܠܚ ܠܗ ܒܝܕ ܡܘܫܐ ܘܝܣܪܝܠ ܦܘܠܛܐ ܠܗ ܡܢ ܐܝܟܐ؟ ܡܢ ܡܨܪܝܢ. ܐܠܗܐ ܦܠܚ ܠܗ ܒܝܕ ܡܘܫܐ ܘܡܘܚܙܐ ܠܗ ܩܕ ܐܢ ܒܥܝܐ ܝܘܬ ܐܢܬ ܗܘܬ ܐܙܕ، ܩܐ ܛܝܦܘܟ ܓܪܬܢܐ ܕܦܪܡ ܚܕ ܥܪܒܐ ܘܡܚܝ ܠܗ ܕܡܗ ܥܠ ܚܕܪ̈ܘܢܐ ܕܬܪܥܐ، ܢܝܫܢܩܐ ܕܡܪܢ ܝܫܘܥ ܡܫܝܚܐ. ܘܐܠܗܐ ܒܝܕ ܡܘܫܐ ܠܘܒܠ ܠܗ ܩܐ ܛܝܦܗ ܘܡܘܥܒܪܗ ܡܢ ܐܝܟܐ؟ ܡܢ ܕܗܝ ܝܡܐ ܟܡ ܡܙܕܝܢܬܐ، ܝܡܐ ܣܡܘܩܬܐ. ܐܝ؟ ܐܝܢܐ ܚܪܬܐ ܚܠܡܬܐ ܕܡܘܫܐ ܦܪܩܐ ܝܠܗ. ܘܚܪܬܐ ܒܚܙܝܐ ܝܘܚ ܩܕ ܡܘܫܐ ܡܝܬܐ ܝܠܗ. ܐܝܢܐ ܐܠܗܐ ܫܘܠܗ ܠܐ ܦܪܩ ܠܗ ܒܘܬ ܚܛܪ ܕܡܘܫܐ ܡܝܬ ܠܗ. ܦܪܩ ܠܗ. ܐܠܗܐ ܐܡܝܪܗ ܚܘܒ، ܠܐ ܗܘܐ ܠܗ ܐܚܪܢܐ، ܦܘܫܘܢ ܒܫܝܢܐ، ܒܚܙܚ ܠܘܟܘܢ ܚܪܬܐ. ܠܐ، ܐܠܗܐ ܐܝܬ ܠܗ ܢܚܫܐ. ܘܐܠܗܐ ܡܢ ܒܬܪ ܡܘܫܐ ܗܘܕܪ ܗܘܐ ܚܕ ܐܚܪܢܐ، ܘܫܡܐ ܕܗܘ ܡܘܕܝ ܝܗܘܐ؟ ܝܫܘܥ ܒܪܢܘܢ. ܩܐ ܝܫܘܥ ܒܪܢܘܢ ܡܘܩܡ ܠܗ. ܩܡܘܕܝ؟ ܘܐܢܐ ܒܩܘܪܢ ܡܢ ܓܢܝ، ܩܡܘܕܝ ܡܘܫܐ ܠܐ ܡܨܐ ܘܠܐ ܓܪܓ ܩܕ ܛܝܦܐ ܕܐܠܗܐ ܠܒܠ ܗܘܐ ܠܐܪܥܐ ܕܟܢܥܢ؟ ܩܡܘ؟ ܣܒܒ ܡܘܫܐ ܓܘ ܗܡܙܡܢ ܕܐܠܗܐ ܝܠܗ ܢܝܫܢܩܐ ܕܩܢܘܢܐ. ܣܒܒ ܐܠܗܐ ܩܢܘܢ̈ܐ ܝܗܒܐ ܠܗ ܩܐ ܡܘܫܐ، ܐܢܝ 10 ܩܢܘܢ̈ܐ. ܘܒܚܙܝܐ ܝܘܚ ܩܕ ܓܘ ܗܝܡܢܘܬܐ ܕܝܢ، ܓܘ ܗܝܡܢܘܬܐ ܩܕ ܟܡܐ ܦܠܚܐ ܦܝܫܐ ܝܠܗ ܡܘܟܪܙܬܐ، ܩܢܘܢܐ ܠܐ ܡܣܩܐ ܒܪܢܫܐ ܠܒܠ ܓܘ ܫܡܝܐ. Law cannot take you to heaven. ܡܘܕܝ ܩܐ ܕܝܢ ܟܐ ܠܒܠ ܓܘ ܫܡܝܐ؟ ܫܦܩܬ. ܘܠܐܟܐ ܝܠܗ ܕܝܫܘܥ ܒܪܢܘܢ ܓܪܓ ܗܘܐ. ܝܫܘܥ ܒܪܢܘܢ ܫܡܗ ܝܠܗ ܡܐܟ ܝܫܘܥ ܡܫܝܚܐ، ܣܒܒ ܝܫܘܥ ܒܪܢܘܢ ܝܠܗ Joshua ܒܥܒܪܝܐ، ܐܝܢܐ ܗܪ ܗܘ ܚܒܪܐ ܒܝܘܢܝܐ ܝܠܗ Jesus. They are the same name. ܠܐܟܐ ܝܠܗ ܚܕ ܐܢܫܐ ܪܒ ܚܝܠܐ ܕܐܠܗܐ ܦܪܫܗ ܝܠܗ، ܚܕ ܐܢܫܐ ܕܟܕ ܦܝܫ ܗܘܐ ܬܘܓܒܪܐ ܒܝܕ ܡܘܫܐ. ܝܥܢܝ ܓܪܓ ܝܕܥܬ ܠܗ ܩܢܘܢܐ. ܓܪܓ ܗܘܝܬ ܒܪܡܘܝܐ ܝܕܥܬܐ ܥܬܝܩܬܐ. ܝܘܚܣܢܐ ܠܐ ܡܨܬ ܠܒܠܬ ܠܗܘܢ ܐܬܝܐ ܩܕܡܝܐ. ܘܚܕ ܐܢܫܐ ܕܡܘܫܐ ܩܬܗ ܡܢܗ ܦܠܚ ܠܗ، ܘܡܘܫܐ ܩܬܗ ܓܘܪܘܣ ܠܗ، ܡܘܫܐ ܩܬܗ train ܥܒܕ ܠܗ. ܘܠܐܟܐ ܝܠܗ ܒܚܙܝܐ ܝܘܚ ܝܫܘܥ ܒܪܢܘܢ ܒܐܬܝܐ ܝܠܗ، ܘܗܘܝܐ ܝܠܗ ܗܘ ܪܒ ܚܝܠܐ، that captain، ܩܕ ܛܝܦܐ ܕܐܠܗܐ ܠܒܘܠܐ ܝܠܗ ܥܠ ܐܝܟܐ؟ ܥܠ ܐܪܥܐ ܕܟܢܥܢ. ܡܘܫܐ ܦܪܩ ܠܗ، ܐܝܢܐ ܐܠܗܐ ܠܐ ܦܪܩ ܠܗ. ܝܫܘܥ ܒܪܢܘܢ ܙܐ ܦܪܩ ܠܗ، ܐܝܢܐ ܐܠܗܐ ܠܐ ܦܪܩ ܠܗ. ܒܣ ܒܚܙܝܐ ܝܘܚ ܩܕ ܒܝܕ ܗܝܡܢܘܬܐ ܒܚܙܝܐ ܝܘܚ ܐܠܗܐ ܩܐ ܕܝܢ ܒܐܡܪܐ ܝܠܗ ܐܢܝ ܫܘܪ̈ܐ ܬܦܝܚ ܠܗܘܢ. ܐܢ ܐܙܠܚ ܓܘ ܥܒܪܝܐ ܡܢܕܪܫ ܩܦܠܐܘܢ 11، ܚܕ ܬܪܝ ܓܪܓܐ ܒܥܝܢ ܩܪܢ ܠܗܘܢ ܡܢܕܪܫ ܩܬܘܟܘܢ، ܓܪܓܐ ܕ29 ܘ30 ܕܥܒܪܝܐ 11. ܒܐܡܪܐ ܒܗܝܡܢܘܬܐ ܥܒܝܪܗܘܢ ܝܡܐ ܕܣܘܦ ܐܝܟ ܕܐܪܥܐ ܒܪܘܣܬܐ، ܘܒܝܗ ܓܘܪܒ ܠܗܘܢ ܡܨܪ̈ܝܐ ܘܦܝܫ ܠܗܘܢ ܒܠܝܥܐ. ܘܓܪܓܐ 30، ܒܗܝܡܢܘܬܐ ܫܘܪ̈ܐ ܕܐܝܪܝܚܘ ܢܦܝܠ ܠܗܘܢ، ܡܢ ܒܬܪ ܕܦܝܫ ܠܗܘܢ ܚܕܝܪ̈ܐ ܫܒܥܐ ܝܘܡܢ̈ܐ. ܗܪ ܐܠܝܓܐ ܕܐܢܝ ܓܪ̈ܓܐ ܕ29 ܘ30، 40 ܫܢ̈ܐ ܐܝܬܢ. ܓܪܓܐ ܕ29 ܛܝܦܐ ܥܒܝܪܗ ܡܢ ܝܡܐ ܣܡܘܩܬܐ، ܒܐܡܪܐ ܡܚܡܘ، ܚܕܟܐ ܛܝܢܢܬܐ ܗܘܐ؟ ܠܐ. ܚܕܟܐ ܓܘܗ ܐܝܬ ܗܘܐ ܡܝ̈ܐ، ܥܕܢ ܥܒܝܪܗܘܢ، ܐܩܠܝܗܝ ܬܪܝ ܠܗܘܢ؟ ܠܐ. ܒܐܡܪܐ ܐܪܥܐ ܝܗܘܐ ܒܪܘܣܬܐ. ܘܥܕܢܐ ܕܥܒܝܪܗܘܢ ܡܢ ܓܘ ܕܐܗܐ ܝܡܐ ܣܡܘܩܬܐ، ܒܐܡܪܐ ܚܪܬܐ ܚܫ ܠܗܘܢ ܥܠ ܐܝܪܝܚܘ. ܗܪ ܐܠܝܓܐ ܕܐܢܝ ܓܪ̈ܓܐ ܝܢܐ 40 ܫܢ̈ܐ. ܘܠܐܟܐ ܒܚܙܝܐ ܝܘܚ ܩܕ ܛܝܦܐ ܡܛܝܐ ܝܠܗ ܥܠ ܐܝܪܝܚܘ. ܘܛܝܦܐ ܡܢ ܩܕܡ ܕܥܒܪ ܥܠ ܐܝܪܝܚܘ، ܓܪܓ ܩܕܡܬܐ ܥܒܪ ܡܢ ܚܕ ܝܡܐ ܐܚܪܬܐ. ܝܡܐ ܕܡܘ؟ ܝܘܪܕܢܢ، Jordan River. ܘܥܒܝܪܐ ܝܢܐ ܐܕܝܐ ܓܘ ܐܪܥܐ ܕܕܫܡܢ. ܘܬܡܐ ܝܢܐ ܩܕ ܓܪܓ ܦܠܫܝ، ܩܕ ܫܩܠܝ ܠܗ ܐܗܐ ܐܪܥܐ. ܘܗܪ ܐܠܝܓܐ ܕܛܝܦܐ ܘܐܪܥܐ ܕܟܢܥܢ ܐܝܬ ܚܕܐ ܡܕܝܢܬܐ ܡܢ ܒܬܪ ܕܐܗܐ ܝܡܐ، ܝܢ ܢܗܪܐ ܕܝܘܪܕܢܢ، ܝܠܗ ܐܗܐ ܡܕܝܢܬܐ ܕܐܝܪܝܚܘ. ܐܢ ܒܥܝ ܐܙܠܝ ܡܛܝ ܥܠ ܐܪܥܐ ܕܟܢܥܢ، ܓܪܓ ܐܙܠܝ ܘܥܒܪܝ ܡܢ ܕܐܗܐ ܡܕܝܢܬܐ. ܘܠܐܟܐ ܝܠܗ ܩܕ ܒܩܪܝܐ ܝܘܚ ܓܘ ܝܫܘܥ ܒܪܢܘܢ ܩܦܠܐܘܢ 6، ܚܩܝܬܐ ܕܩܕ ܐܠܗܐ ܟܬܝܒܗ ܝܠܗ ܕܩܘܝܡ ܠܗ، ܕܐܟܝ ܝܣܪ̈ܠܝܐ ܗܘܐ ܠܗܘܢ ܓܠܒܢ̈ܐ ܥܠ ܕܐܗܐ ܡܕܝܢܬܐ ܕܐܝܪܝܚܘ. ܘܐܢܐ ܩܐ ܕܝܘܟܘܢ ܒܥܝܢ ܬܢܢ، ܐܚܢܢ ܙܐ ܝܘܚ ܓܘ ܕܐܗܐ ܐܪܥܐ ܒܪܘܣܬܐ. ܐܚܢܢ ܙܐ ܒܫܢ̈ܐ ܒܬ ܚܕܪܚ ܗܠ ܡܛܚ ܐܪܥܐ ܕܟܢܥܢ. ܘܓܘ ܕܐܗܐ ܐܘܪܚܐ ܕܐܙܠܚ ܠܗ ܓܘ ܕܐܗܐ ܕܘܢܝܐ، ܒܬ ܗܘܝ ܠܢ ܟܬܘܢܝܬ̈ܐ، ܒܬ ܗܘܝ ܠܢ ܦܠܫ̈ܐ، ܒܬ ܗܘܝ ܠܢ ܝܡܬ̈ܐ، ܒܬ ܗܘܝ ܠܢ ܕܫܡܢ̈ܐ، ܣܒܒ ܝܘܚ ܓܘ ܐܪܥܐ ܕܕܫܡܢ، ܘܦܠܫܐ ܝܘܚ ܓܘ ܐܪܥܐ ܕܕܫܡܢ، ܩܕ ܝܠܗ ܣܛܢܐ. ܠܐ ܡܨܚ ܚܝܚ ܠܗ ܐܗܐ ܕܘܢܝܐ ܠܐ ܒܚܕ، ܬܢܚ، ܦܠܫܐ ܡܢ ܣܛܢܐ. ܠܐ ܗܘܝܐ. We are living in the enemy's land. And we have to fight. ܐܢ ܒܥܝܚ ܡܛܚ ܥܠ ܐܪܥܐ ܕܟܢܥܢ، ܓܪܓ ܥܒܪܚ ܡܢ ܝܡܬ̈ܐ، ܓܪܓ ܥܒܪܚ ܡܕܝܢܬ̈ܐ. ܠܐ ܡܨܚ ܐܙܠܚ ܚܕܪܘܢܐ. ܓܘ ܥܕܢܐ ܥܒܪ ܠܗܘܢ ܗܠ ܫܡܝܐ. ܗܝܟ ܐܢܫܐ ܠܐ ܡܨܐ ܥܒܪ ܡܢ ܓܘܗ، ܣܒܒ ܩܪܝ ܠܗܘܢ ܓܘ ܩܦܠܐܘܢ ܕ6 ܕܝܫܘܥ ܒܪܢܘܢ ܓܪܓܐ ܕ1، ܫܬܝܩܬܐ ܝܠܗ، ܕܒܝܪܬܐ ܝܠܗ، ܠܐ ܡܨܬ ܥܒܪܬ، ܠܐ ܡܨܬ ܦܠܛܬ. The only way you have to go through it، ܓܪܓ ܡܚܬ ܠܗ، ܦܪܦܣܬ ܠܗ ܥܒܪܬ ܡܢ ܓܘܗ. ܠܐ ܡܨܬ ܡܢܗ ܡܡܠܠܐ ܥܒܕܬ. ܠܐ ܡܨܬ ܬܢܬ ܩܐ ܕܝܢ ܫܒܘܩ، ܩܐ ܕܐܢ ܠܐ ܫܒܘܩ. ܝܫܘܥ ܒܪܢܘܢ ܠܐ ܐܚܟܝ ܬܢܐ ܩܐ ܕܝܝ ܡܢ ܟܠܒ ܫܒܘܩ، ܩܐ ܕܐܢ ܐܚܪ̈ܢܐ ܟܠܗ ܩܛܘܠ ܠܗܘܢ، ܐܚܢܢ ܒܬ ܐܙܠܚ. ܠܐ. You have to go through it as a believer. ܘܐܚܢܢ ܒܝܕܥܝܐ ܝܘܚ ܩܕ ܐܘܪܚܐ ܕܓܠܒܘܬܐ ܕܝܢ، ܠܐ ܝܠܗ ܒܬܚܡܢܬܐ ܕܝܢ. ܐܚܢܢ ܒܝܕܥܝܐ ܝܘܚ ܩܕ ܐܢ ܒܥܝܚ ܗܘܚ ܓܠܒܢ̈ܐ ܥܠ ܕܫܡܢ، ܗܝܡܢܘܬܐ ܡܘ ܐܡܪܐ ܝܠܗ، ܥܒܪ̈ܝܐ ܡܘ ܐܡܪܐ ܝܠܗ ܩܦܠܐܘܢ 11 ܓܪܓܐ 30؟ ܒܡܘ؟ ܒܚܝܠܐ ܓܘ ܥܕܢܐ ܕܦܠܘܢ؟ ܠܐ. ܒܟܟ̈ܐ ܓܘ ܥܕܢܐ ܕܦܠܘܢ؟ ܠܐ. ܒܒܘܡܒ̈ܐ ܓܘ ܥܕܢܐ ܕܦܠܘܢ؟ ܠܐ. ܒܗܝܡܢܘܬܐ ܫܘܪܬ ܐܝܪܝܚܘ ܦܠܘܢ. ܗܝܟ ܡܢܕܝ ܠܐ ܝܠܗ ܗܡܙܘܡܐ ܒܘܬ ܐܝܣܪ̈ܠܝܐ. ܗܝܟ ܡܢܕܝ ܠܐ ܝܠܗ ܗܡܙܘܡܐ ܒܘܬ ܝܫܘܥ ܒܪ ܢܘܢ. ܗܝܟ ܡܢܕܝ ܠܐ ܝܠܗ ܗܡܙܘܡܐ ܒܘܬ ܩܠܐ ܕܫܝܦܘܪ̈ܐ. ܐܡܪܐ ܒܝܕ ܗܝܡܢܘܬܐ ܫܘܪܬ ܐܝܪܝܚܘ ܦܠܘܢ. ܘܐܚܢܢ ܒܝܕܥܝܐ ܝܘܚ ܩܕ ܚܝܘܬܐ ܕܗܝܡܢܘܬܐ ܟܐ ܫܪܝܐ ܒܚܕ ܡܢܕܝ. ܐܢ ܒܥܝܚ ܚܝܚ ܠܗ ܚܕܐ ܚܝܘܬܐ ܩܕ ܝܠܗ ܡܠܝܬܐ ܡܢ ܗܝܡܢܘܬܐ. You want to live a life full of faith. It begins by something. ܐܢ ܐܙܠܚ ܥܠ ܟܬܒܐ ܕܐܫܥܝܐ ܩܦܠܐܘܢ ܕ45 ܓܪܓܐ ܕ22، ܗܡܙܡܢ ܕܐܠܗܐ ܒܐܡܪܐ: ܕܘܪܘܢ ܟܣܠܝ ܘܦܘܫܘܢ ܦܘܪܩܐ، ܟܠܗ ܡܪ̈ܙܢܐ ܕܐܪܥܐ، ܣܒܒ ܐܢܐ ܝܘܢ ܐܠܗܐ ܘܠܝܬ ܐܚܪܢܐ. Look unto me and be saved. ܒܝܕ ܓܫܩܬܐ ܥܠ ܡܪܢ ܝܫܘܥ ܡܫܝܚܐ ܟܐ ܫܪܝܐ ܗܝܡܢܘܬܐ ܕܚܕ ܡܗܘܡܢܐ. ܐܚܢܢ ܗܘܚ ܓܫܘܩܐ ܥܠ ܕܘܢܝܐ، ܓܫܘܩܐ ܥܠ ܡܘܚܡܕ، ܓܫܘܩܐ ܥܠ Mormons، ܓܫܘܩܐ ܥܠ ܫܓܝܪܕܢܐ ܝܗܘܗ، Jehovah Witness، ܐܢܝ ܠܐ ܝܢܐ ܗܝܡܢܘܬܐ. ܐܢܝ ܠܐ ܝܠܗ ܒܠܝܠܢ ܓܘ ܚܕܐ ܚܝܘܬܐ ܡܠܝܬܐ ܡܢ ܗܝܡܢܘܬܐ. ܗܝܡܢܘܬܐ ܟܐ ܐܬܝܐ ܒܝܕ ܓܫܩܬܐ، ܒܐܡܪܐ، ܫܪܝܬܐ ܥܠ ܡܪܢ ܝܫܘܥ ܡܫܝܚܐ. ܩܕ ܥܒܪ̈ܝܐ 12:2 ܒܐܡܪܐ ܝܠܗ، ܚܝܪܚ ܒܝܫܘܥ ܩܕ ܝܠܗ ܪܫܐ ܘܡܟܡܠܢܐ ܕܗܝܡܢܘܬܢ. He is the author and the finisher of our faith. ܗܘ ܕܫܪܐ ܠܗ ܘܗܘ ܕܡܟܡܠ ܠܗ. ܠܝܬ ܚܕ ܡܢܕܝ ܐܚܪܢܐ. ܠܐ ܝܠܗ ܒܐܡܪܐ ܓܫܩ ܥܠ ܩܫܝܫܐ، ܝܠܗ ܗܘ ܕܫܪܘܝܐ ܗܝܡܢܘܬܐ. Nope. ܠܐ ܝܠܗ ܒܐܡܪܐ ܓܫܩ ܥܠ ܥܕܬܐ ܕܦܪܣܒܝܬܪܝܐ، ܐܝ ܒܬ ܫܪܝܐ ܗܝܡܢܘܬܐ، ܒܬ ܡܟܡܠܐ ܠܘܟܘܢ. Nope. ܒܐܡܪܐ ܓܫܩ ܥܠ ܡܪܢ ܝܫܘܥ ܡܫܝܚܐ، ܪܫܐ ܘܡܟܡܠܢܐ ܕܗܝܡܢܘܬܢ. ܥܒܪ̈ܝܐ 12:2. ܠܐ ܗܘܝܬ ܩܕ ܗܘܫܢ ܐܙܠ ܓܫܘܩܐ ܥܠ ܒܝܠܝ̈ܐ ܕܥܘܡܪܐ ܡܢ ܓܒܐ ܕܓܫܩܚ ܥܠ ܡܫܝܚܐ، ܘܚܫܒܚ ܕܘܙܘܬܐ ܝܢܐ ܓܘ ܕܗܘ ܡܢܕܝ ܕܒܪܢܫܐ ܟܬܝܒܐ ܝܠܗ. ܠܐ. ܠܐ ܗܘܝܬ ܗܘܫܢ ܐܙܠ ܘܓܫܩܚ ܥܠ ܩܫܝܫܢ ܘܥܠ ܫܡܫܢ ܘܪܒܝܢ ܘܬܢܚ ܐܢܝ ܝܢܐ ܫܘܪܝܐ ܘܚܘܬܡܐ ܕܗܝܡܢܘܬܢ. ܠܐ. ܡܪܢ ܝܫܘܥ ܡܫܝܚܐ ܝܠܗ ܪܫܐ ܘܡܟܡܠܢܐ ܕܗܝܡܢܘܬܢ. ܒܣ ܣܒܒ ܒܐܡܪܐ ܝܠܗ ܗܡܙܡܢ ܕܐܠܗܐ، ܛܝܦܐ ܚܕܪ ܒܗܝܡܢܘܬܐ ܘܫܘܪܐ ܕܐܝܪܝܚܘ ܦܠܘܢ. ܐܢܐ ܒܥܝܐ ܝܘܢ ܐܕܝܘܡ ܓܫܩܢ ܥܠ ܐܪܒܥܐ ܕܐܢܐ ܕܪ̈ܣܐ ܒܘܬ ܕܐܗܐ ܗܝܡܢܘܬܐ ܕܐܗܐ ܛܝܦܐ ܐܝܬ ܠܗ. ܗܘܝܬ ܩܕ ܐܚܢܢ ܝܠܦܚ ܡܢܗ. ܗܘܝܬ ܐܗܐ ܥܕܬܐ ܝܠܦܐ ܡܢܗ. ܗܘܝܬ ܗܘ ܒܫܡܥܐ ܝܠܗ ܝܠܦ ܡܢܗ. How can I overcome the problems of my life? ܕܐܟܝ ܐܢܐ ܓܘ ܕܐܗܐ ܕܘܢܝܐ ܕܫܡܢ ܗܘܢ ܓܠܒܢܐ ܥܠ ܟܬܪܐ ܕܐܝܬܢ ܓܘ ܕܐܗܐ ܕܘܢܝܐ، ܩܕ ܝܠܗ ܣܛܢܐ؟ How? ܗܘ ܡܢܕܝ ܩܕܡܝܐ، ܫܡܗ ܡܘܬܒܢ ܪܒ ܚܝܠܐ، captain. ܐܙܠܚ ܥܠ ܝܫܘܥ ܒܪ ܢܘܢ ܩܦܠܐܘܢ ܕ5، ܕܝܪܚ ܒܪܝ ܟܡܐ ܓܪ̈ܓܐ، ܝܘܚ ܓܘ ܩܦܠܐܘܢ ܕ6، ܐܢ ܒܣܡܐ ܠܘܟܘܢ ܕܘܪܘܢ ܥܠ ܩܦܠܐܘܢ ܕ5. ܝܫܘܥ ܒܪ ܢܘܢ 5:13 ܗܠ 15 ܒܥܝܢ ܩܪܢ. ܝܣܪܝܠ ܐܝܬ ܠܗ ܚܕ ܪܒ ܚܝܠܐ، ܗܘ ܕܠܐ ܝܠܗ ܡܬܚܙܝܢܐ ܒܥܝܢܐ، ܗܘ ܕܫܡܢ ܠܐ ܝܗܘܐ ܒܝܕܥܝܐ ܒܘܬ ܕܝܗ. ܕܫܡܢ ܟܠܝܐ ܥܠ ܓܘܕܢ̈ܐ ܘܫܘܪܐ ܕܐܝܪܝܚܘ، ܘܓܫܘܩܐ ܥܠ ܚܕܟܡܐ ܝܗܘܕܝ̈ܐ ܩܕ ܝܢܐ ܦܩܝܪ̈ܐ، ܒܕܒܚܬ̈ܐ، ܒܩܝܣܐ ܐܬܝܢܐ، ܒܠܐ ܡܕܥܝܐ ܟܟ̈ܐ ܡܟ̈ܐ ܕܚܕܟܡܐ ܡܘܫܟܚܐ ܝܢܐ ܦܪܙܠܐ ܒܐܝܕܗ، ܘܒܥܝܐ ܝܢܐ ܐܬܝ ܓܫܩܝ ܩܐ ܕܐܗܐ ܡܕܝܢܬܐ ܘܫܩܠܝ ܠܗ ܐܗܐ ܡܕܝܢܬܐ، ܡܪܐ ܕܚܝܠܐ، power city. ܐܝܢܐ ܐܢܝ ܓܫܘܩܐ ܝܢܐ ܥܠ ܕܐܗܐ ܝܣܪܠܝܐ ܒܥܝܢܝܗܝ ܘܚܕ ܡܢܕܝ ܠܐ ܝܢܐ ܒܚܙܝܐ. ܩܕ ܐܗܐ ܝܣܪܠܝܐ، ܐܗܐ ܩܘܫܘܢ، ܐܝܬ ܠܗ ܚܕ ܪܒ ܚܝܠܐ. ܒܥܝܢ ܓܫܩܝܬܘܢ ܥܠܗ، ܥܠ ܝܫܘܥ ܒܪ ܢܘܢ ܩܦܠܐܘܢ ܕ5، ܓܪܓܐ ܕ13 ܗܠ 15. ܒܐܡܪܐ، ܘܗܘܐ ܠܗ، ܐܗܐ ܝܠܗ ܚܕ ܝܘܡܐ ܡܢ ܩܕܡ ܦܠܫܐ، ܟܕ ܝܫܘܥ ܒܐܝܪܝܚܘ ܗܘܐ، ܡܘܪܡ ܠܗ ܥܝܢ̈ܗ ܘܚܙܐ ܠܗ ܘܗܐ ܚܕ ܐܢܫܐ ܒܟܠܝܐ ܒܪܩܘܒܠܗ، ܘܣܝܦܗ ܓܪܫ ܠܗ ܒܐܝܕܗ، ܘܙܝܠ ܠܗ ܝܫܘܥ ܒܬܪܗ ܡܟܣܠܗ، ܘܐܡܝܪܗ ܐܠܗ، ܡܘ ܒܬ ܬܢܐ ܩܬܗ؟ ܚܙܐ ܠܗ ܚܕ ܐܢܫܐ ܣܝܦܗ ܓܪܫ ܠܗ، ܒܪܚܫܐ ܠܟܣܠܗ، ܘܡܘ ܒܬ ܬܢܐ ܩܬܗ؟ ܩܐ ܕܝܢ ܝܘܬ ܝܢ ܩܐ ܕܫܡܢ؟ Are you with us? Are you our adversary or our enemy? Which one are you? ܠܐ ܝܠܗ ܒܝܕܥܝܐ ܡܢܝ ܝܠܗ. ܡܢܝ ܝܘܬ ܝܢ ܕܪܩܘܒܠܝ؟ ܘܓܪܓܐ ܕ14، ܘܐܡܝܪܗ ܐܠܗ: ܠܐ، ܐܝܢܐ ܐܢܐ ܪܒ ܚܝܠܐ ܕܡܪܝܐ ܐܕܝܐ ܐܬܐ ܠܝ. ܘܢܦܠ ܠܗ ܝܫܘܥ ܒܬܪܗ ܥܠ ܦܬܗ ܠܐܪܥܐ ܘܣܓܕ ܠܗ ܘܐܡܝܪܗ ܐܠܗ: ܡܘܕܝ ܐܓܝ ܗܡܙܘܡܐ ܝܠܗ ܥܡ ܪܓܘ؟ ܡܘ ܗܘܐ ܠܗ؟ ܝܫܘܥ ܒܬܪܗ ܒܘܩܪܗ ܚܕ ܒܘܩܪܐ، ܐܗܐ ܐܡܝܪܗ ܐܢܐ ܝܘܢ ܪܒ ܚܝܠܐ، I am the captain، ܡܘ ܒEnglish ܐܡܪܐ، I am the captain of the host of the Lord. ܘܢܦܠܐ ܝܠܗ ܩܡ ܥܝܢܗ، ܩܡ ܦܬܗ. ܡܢܝ ܝܠܗ ܐܗܐ ܐܢܫܐ ܟܠܝܐ ܝܠܗ ܩܡ ܝܫܘܥ ܒܬܪܗ؟ ܡܪܢ ܝܫܘܥ ܡܫܝܚܐ. ܡܢܝ ܝܠܗ ܪܒ ܚܝܠܐ ܕܩܘܫܘܢܐ ܕܝܣܪܝܠ؟ ܝܫܘܥ ܒܬܪܗ؟ ܡܘܫܐ؟ ܪܡܝܠ؟ ܐܗܐ ܚܘܪ ܕܩܢܐ، ܗܘ ܚܘܪ ܟܘܣܐ؟ ܠܐ. ܡܢܝ ܝܠܗ؟ ܐܢܐ ܝܘܢ ܪܒ ܚܝܠܐ ܕܡܪܝܐ، ܐܕܝܐ ܐܬܐ ܠܝ. ܓܪܓܐ ܕ15، ܘܐܡܝܪܗ ܪܒ ܚܝܠܐ ܕܡܪܝܐ، ܡܘ ܐܡܝܪܗ ܠܝܫܘܥ ܒܬܪܗ؟ ܓܘܘܒܐ ܝܗܒܠ ܠܗ؟ ܠܐ. ܫܠܚ ܣܘܠܘܟ ܩܡ ܐܩܠܘܟ. ܩܡܘܕܝ؟ ܣܒܒ ܐܢܝ ܣܘܠ̈ܐ ܐܢܬ ܙܒܝܢܐ ܝܘܬ ܡܢ Kmart ܐܪܙܢ ܝܢܐ، ܕܘܢ ܡܘܝܐ ܣܘܠ̈ܐ ܡܢ Louis Vuitton. ܕܘܢ ܐܢܝ ܣܘܠ̈ܐ ܕܒܐܝܕܐ ܕܝܝ ܝܢܐ ܓܠܕܐ ܕܚܘܒܐ، ܝܠܗ ܓܠܕܐ ܕ، ܠܐ ܝܘܢ ܒܝܕܥܝܐ، ܬܡܣܪ. ܕܘܢ ܦܪܝܡܐ ܡܘܝܐ ܩܬܘܟ ܚܝܛܐ ܒܐܝܕܝ. ܠܐ. ܫܠܚ ܣܘܠܘܟ ܡܢ ܐܩܠܘܟ، ܣܒܒ ܕܘܟܬܐ ܕܐܢܬ ܟܠܝܐ ܝܘܬ ܥܠܘܗ ܝܠܗ ܩܕܝܫܬܐ. ܩܡܘܕܝ ܐܝ ܕܘܟܬܐ ܝܠܗ ܩܕܝܫܬܐ؟ ܣܒܒ ܩܕܝܫܬܐ ܝܠܗ، ܣܒܒ ܐܪܥܗ ܨܦܝܝ ܝܠܗ؟ ܠܐ، ܣܒܒ ܡܫܝܚܐ ܬܡܐ ܟܠܝܐ ܝܠܗ. ܐܝ ܕܘܟܬܐ ܕܡܫܝܚܐ ܗܘܐ، it is a holy place. ܗܘܫܘܟ ܗܘܝܐ ܓܡܥܬ، ܥܒܪܬ ܚܕ ܕܘܟܬܐ ܕܟܕ ܡܫܝܚܐ ܬܡܐ ܝܠܗ، ܗܘܫܘܟ ܗܘܝܐ، ܐܝ ܕܘܟܬܐ ܝܠܗ ܩܕܝܫܬܐ. ܠܐ ܒܘܬ ܚܛܪ ܕܨܠܝܒܐ ܐܝܬܢ، ܠܐ ܒܘܬ ܚܛܪ ܕܠܐ ܝܘܢ ܒܝܕܥܝܐ ܫܟܠܐ ܫܦܝܪܐ ܐܝܬܢ، no. ܒܘܬ ܚܛܪ ܕܡܫܝܚܐ ܝܠܗ ܬܡܐ. ܐܝ ܕܘܟܬܐ ܝܠܗ ܩܕܝܫܬܐ. ܝܫܘܥ ܒܬܪܗ ܒܩܘܪ ܠܗ ܡܢܗ: ܐܢܬ ܡܢܝ ܝܘܬ ܝܢ ܕܪܩܘܒܠܝ؟ ܓܘܘܒܗ ܠܐ ܝܠܗ ܝܗܒܐ. ܡܐܟ ܡܫܝܚܐ ܓܘܘܒܐ ܕܢܝܩܕܝܡܘܣ ܠܐ ܝܗܒܠ ܠܗ، ܕܠ ܡܢܗ ܒܘܩܪܗ. ܡܫܝܚܐ ܕܘܙ ܒܪܚܫܐ ܝܠܗ ܥܠ ܩܨܬ. ܘܩܬܗ ܒܐܡܪܐ ܝܠܗ: ܐܢܐ ܝܘܢ ܪܒ ܚܝܠܐ ܕܡܪܝܐ. That's all you need to know. ܐܗܐ ܪܒ ܚܝܠܐ ܝܠܗ ܗܘ ܕܕܫܡܢ ܠܐ ܚܙܐ ܠܗ. ܐܗܐ ܝܠܗ ܪܒ ܚܝܠܐ ܕܗܘ ܕܫܡܢ ܒܣܗ ܠܐ ܝܠܗ ܒܝܕܥܝܐ. ܐܗܐ ܝܠܗ ܗܘ ܪܒ ܚܝܠܐ ܕܟܕ ܐܨܠܢ ܟܠܗ ܒܚܫܒܐ ܝܢܐ ܝܠܗ ܚܕ ܪܒܝ، ܚܕ ܡܠܦܢܐ، ܚܕ ܠܡܕܡܘ. ܚܘܫܘܢ ܒܩܪܘܢ ܡܢ ܡܫܠܡܢ̈ܐ، ܡܢܝ ܝܠܗ ܡܫܝܚܐ؟ ܚܕ ܨܦܝܝ ܪܒܝ ܘܐܚܢܢ ܒܝܘܟܐ ܡܢܟ. ܕܘܠܗ ܒܐܡܪܐ ܕܐܬܐ ܡܢ ܒܬܪܗ ܚܕ ܐܢܫܐ ܐܚܪܢܐ، ܝܥܢܝ ܒܥܝ ܬܢܝ ܡܘܚܡܕ. ܘܡܫܝܚܐ ܒܘܬ ܡܘܚܡܕ ܟܬܝܒܐ ܝܠܗ. ܡܘ ܐܡܪ ܠܗ ܡܫܠܡܢܐ ܒܘܬ ܡܫܝܚܐ؟ ܚܕ ܪܒܝ، ܚܕ ܝܗܘܕܝܐ، ܚܕ ܡܠܦܢܐ، ܢܓܪܝܬܗ ܨܦܝܝ ܗܘܐ، ܐܢܐ ܙܒܝܢܘܢ ܡܢܗ ܬܪܝ ܕܢ̈ܐ ܢܡܟܬܐ ܕܘܢܐ ܓܘ ܒܝܬܝ. ܠܐ ܝܢܐ ܒܝܕܥܝܐ ܡܢܝ ܝܠܗ ܐܗܐ ܡܫܝܚܐ. ܐܗܐ ܡܫܝܚܐ ܝܠܗ ܪܒ ܚܝܠܐ ܕܡܪܝܐ. He is the captain of the Lord. ܘܐܗܐ ܪܒ ܚܝܠܐ ܨܠܝܐ ܝܠܗ ܗܘܝܡܐ، ܗܡܙܘܡܐ ܝܠܗ ܡܢ ܝܫܘܥ ܒܪܢܘܢ. ܠܐ ܩܕ ܝܗܒܠ ܠܗ ܠܒܐ، ܠܐ ܩܕ ܬܢܐ ܚܘܒ ܬܝܡܘܢ ܩܬܘܟܘܢ ܬܢܢ ܒܘܬ ܕܐܗܐ ܡܣܠܐ، ܒܘܬ ܕܗܝ ܡܣܠܐ. ܗܘ ܝܘܡܐ ܝܠܗ ܝܘܡܐ ܕܡܘ؟ ܦܠܫܐ. ܘܩܬܗ ܒܬ ܐܬܐ ܠܗ ܚܕ ܡܢܕܝ ܩܬܗ ܬܢܐ: ܐܢܐ ܝܘܢ ܪܒ ܚܝܠܐ ܕܐܗܐ ܩܘܫܘܢ. ܗܘܫܘܟ ܗܘܝܐ ܒܪܝܫܘܟ. I am the captain of the Lord. ܡܢܝ ܝܠܗ ܪܒ ܚܝܠܐ ܕܐܗܐ ܥܕܬܐ؟ ܡܢܝ ܝܠܗ ܪܒ ܚܝܠܐ ܕܐܗܐ ܥܕܬܐ ܕܐܠܗܐ؟ ܥܠ ܒܠܘܟܘܢ ܝܠܗ ܡܪܢ ܝܫܘܥ ܐܠܗܐ ܡܘ ܒܕ ܐܡܪܐ ܝܠܗ ܩܐ ܝܗܘܫܦܛ؟ Jehoshaphat. ܒܝܕܥܝܐ ܝܬܘܢ ܡܢܝ ܝܠܗ ܝܗܘܫܦܛ؟ ܐܗܐ ܡܢ ܕܐܢܝ ܫܡܢ̈ܐ ܪܒܐ ܣܘܕܢܐ ܝܠܗ. ܝܗܘܫܦܛ، ܬܢܢܘܟܘܢ ܡܢܝ ܝܠܗ. ܝܗܘܫܦܛ ܒܒܗ ܝܗܘܐ ܐܣܐ. ܫܡܐ ܕܒܒܗ ܝܗܘܐ ܐܣܐ. ܡܢܝ ܫܡܐ ܕܒܒܗ ܒܬ ܡܬܝ ܠܗ ܐܣܐ؟ ܠܐ ܝܘܢ ܒܝܕܥܝܐ. ܫܡܐ ܕܒܒܐ ܕܐܣܐ ܝܗܘܐ ܐܒܝܐ. ܫܡܐ ܕܒܒܐ ܕܐܒܝܐ ܝܗܘܐ ܡܥܟܐ. ܫܡܐ ܕܒܒܐ ܕܡܥܟܐ ܝܗܘܐ ܐܕܝܐ ܒܬ ܬܟܪܝܬܘܢ ܠܗ. ܐܘܫܠܡ، ܫܡܐ ܕܒܒܐ ܕܐܘܫܠܡ ܡܘ ܝܗܘܐ؟ ܕܘܝܕ. ܗܐ؟ ܒܣ ܒܚܙܝܐ ܝܘܚ ܐܫܬܐ ܚܨ̈ܐ ܡܢ ܒܬܪ ܝܗܘܫܦܛ ܥܠ ܕܘܝܕ، David. ܘܐܠܗܐ ܒܐܡܪܐ ܝܠܗ ܩܐ ܝܗܘܫܦܛ، ܓܘ 2 ܒܪܝܡܝܢ، Second Chronicles، ܓܪܓܐ ܕ20، ܩܦܠܐܘܢ 20، ܓܪܓܐ ܕ15. ܐܢ ܒܣܡܐ ܠܘܟܘܢ، ܐܢ ܥܠ ܕܐܗܐ ܪܝܓܐ ܠܐ ܚܫܝܚܐ ܐܝܬܠܘܟܘܢ ܚܕ ܙܥܘܪܬܐ ܐܝܩܪܐ، ܐܗܐ ܓܪܓܐ ܐܕܝܘܡ ܠܐ ܩܪܝܬܘܢ ܠܐܟܐ، ܓܘ ܒܝܬܐ ܩܪܝܬܘܢ ܠܗ. 2 ܒܪܝܡܝܢ، Second Chronicles, chapter 20, verse 15. ܘܐܡܝܪܗ: ܡܨܝܬܘܢ ܟܠܗ ܝܗܘܕܐ، hearken ye all Judah، ܘܥܡܪ̈ܢܐ ܕܐܘܪܫܠܡ، and the inhabitants of Jerusalem، ܘܡܠܟܐ ܝܗܘܫܦܛ، ܝܥܢܝ including you، ܝܗܘܫܦܛ. ܫܡܥܡܘܢ، ܐܠܗܐ ܒܐܡܪܐ ܝܠܗ. ܗܕܟܐ ܒܐܡܪܐ ܝܠܗ ܡܪܝܐ ܐܠܗܘܟܘܢ: ܐܚܬܘܢ ܠܐ ܙܕܥܝܬܘܢ. ܫܡܥ ܠܘܟܘܢ، ܐܚܬܘܢ ܠܐ ܙܕܥܝܬܘܢ ܘܠܐ ܫܥܫܝܬܘܢ ܩܡ ܐܗܐ ܟܢܫܐ ܪܒܐ. Do not be afraid, nor dismayed by reason of this great multitude. ܚܙܝܡܘܢ، ܒܐܡܪܐ ܠܐ ܙܕܥܝܡܘܢ، ܓܘ ܫܘܩܐ ܝܬܘܢ، ܕܫܡܢ ܪܒܐ ܝܠܗ. ܐܗܐ ܟܢܫܐ ܪܒܐ ܝܠܗ. ܠܐ ܝܬܘܢ ܒܝܕܥܝܐ ܡܘ ܥܒܕܝܬܘܢ. ܐܠܗܐ ܒܐܡܪܐ ܝܠܗ: ܝܗܘܫܦܛ، ܛܝܦܐ، ܠܐ ܙܕܥܬ ܩܡ ܕܐܗܐ ܟܢܫܐ ܪܒܐ. ܒܡܢܝܢܐ ܪܒܐ ܝܢܐ. In numbers they're many. ܘܠܐ ܫܥܫܝܬܘܢ ܩܡ ܐܗܐ ܟܢܫܐ ܪܒܐ. ܩܡܘܕܝ؟ ܣܒܒ ܝܬܘܢ ܗܕܡܐ ܕܥܕܬܐ؟ ܠܐ. ܣܒܒ 10% ܙܘܕܐ ܟܐ ܗܘܝܬܘܢ؟ ܠܐ. ܣܒܒ ܟܐ ܐܙܠܝܬܘܢ ܥܠ choir ܟܐ ܙܡܪܝܬܘܢ؟ ܠܐ. ܣܒܒ ܟܠ ܚܕܒܫܒܐ ܥܘܡܪܐ ܟܐ ܐܬܝܬܘܢ؟ ܠܐ. ܠܐ ܙܕܥܬ ܡܢ ܕܐܗܐ ܟܢܫܐ ܪܒܐ. ܩܡܘܕܝ؟ ܣܒܒ ܠܐ ܝܠܗ ܕܝܘܟܘܢ ܦܠܫܐ، ܐܝܢܐ ܠܐܠܗܐ. The battle is not yours, but God's. ܗܘܚ ܗܘܐ ܐܚܢܢ ܫܘܦܐ ܕܐܢܝ ܝܣܪ̈ܠܝܐ، ܡܘܕ ܢܩܫܐ ܒܬ ܓܪܫܚ ܗܘܐ، ܡܘܕ meeting ܒܬ ܡܬܚ ܗܘܐ، ܟܠܗ ܓܘܫܡܐ ܐܬܘܪܝܐ ܒܬ ܡܝܬܚ ܗܘܐ ܠܗ. ܐܘܗ، ܓܡܥܬܐ ܟܠܢܝܬܐ. ܡܝܬܚ ܗܘܐ ܠܗܘܢ ܓܘ ܚܕ ܐܢܐ ܡܕܝܢܬܐ ܓܘܪܬܐ. ܡܝܬܚ ܗܘܐ، ܚܙܚ ܡܘܕ ܩܕܡܐ ܕܪܚ ܓܘ ܕܐܗܐ ܟܣܠܐ. ܚܙܚ ܡܘ ܥܒܕܚ. ܐܗܐ ܦܠܫܐ ܩܪܡܚ ܠܗ. ܐܘܗ. ܠܐ ܙܕܥܝܬܘܢ، ܣܒܒ ܦܠܫܐ ܝܠܗ ܕܐܠܗܐ ܘܠܐ ܝܠܗ ܕܝܘܟܘܢ. 2 ܒܪܝܡܝܢ 32، ܓܪܓܐ 8. Second Chronicles 32:8. ܐܡܪ، ܒܐܡܪܐ ܥܡܗ ܕܪܥܢܐ ܕܒܣܪܐ ܝܠܗ. With him is the arm of flesh. ܫܡܥܡܘܢ ܨܦܝܝ. ܥܡܗ ܕܪܥܢܐ ܕܒܣܪܐ ܝܠܗ ܘܥܡܢ ܡܘ؟ ܐܢܐ ܓܪ̈ܓܐ ܗܕܟܐ ܕܘܝܫܐ ܝܢܐ. ܡܬܝ ܓܘ ܠܚܡܐ ܚܘܠ. ܥܡܗ ܝܠܗ ܕܪܥܢܐ ܕܒܣܪܐ، ܐܝܢܐ ܥܡܢ ܐܠܗܐ. ܐܠܗܐ ܥܡ ܐܠܗܐ. ܗܝܘܪܢ. ܗܝܘܪܢ ܒܡܘ؟ ܠܦܠܫܐ ܦܠܫܢ. ܥܡ ܕܐܢܝ ܝܠܗ ܕܪܥܢܐ ܕܒܣܪܐ. ܥܡ ܕܝܢ ܝܠܗ ܐܠܗܐ. ܥܡ ܐܠܗܐ ܗܘ ܕܦܠܫ، ܥܡ ܦܠܫܐ ܦܠܫܐ ܕܝܢ. ܐܠܗܐ ܦܠܝܫܘ ܠܦܠܫܐ ܕܝܘܟ. ܐܠܗܐ ܦܠܝܫܘ ܠܦܠܫܐ ܕܝܟܝ ܥܠ ܩܝܣܐ ܙܩܝܦܐ. ܫܒܬܐ ܕܥܒܪ ܡܘ ܐܡܝܪܢ؟ ܗܠ ܠܒܐ ܩܐ ܛܝܦܐ، ܦܠܫܐ ܦܪܝܩܐ ܝܠܗ. ܩܡܘܕܝ؟ ܗܘ ܦܠܫ ܠܗ ܦܠܫܐ ܕܝܝ ܥܠ ܙܩܝܦܐ. ܥܡܗ ܕܪܥܢܐ ܕܒܣܪܐ ܝܠܗ ܘܥܡܢ ܐܠܗܐ. ܗܝܘܪܢ ܘܦܠܫܐ ܠܦܠܫܐ ܦܠܫܢ. ܘܣܢܕ ܠܗܘܢ ܛܝܦ̈ܐ ܥܠ ܗܡܙܡܢ̈ܐ ܕܚܙܩܝܐ ܡܠܟܐ ܕܝܗܘܕܐ. ܬܟܬ ܐܗܐ ܡܠܟܐ ܕܐܗܐ ܐܬܪܐ ܗܕܟܐ ܗܡܙܡ. ܥܡ ܕܐܢܝ ܝܠܗ ܕܪܥܢܐ ܕܒܣܪܐ. ܥܡ ܕܝܢ ܝܠܗ ܗܘ ܐܠܗܐ ܗܝܘܪܢ ܘܦܠܫܐ ܝܠܗ ܗܘ ܦܠܫܐ ܕܝܝ. ܒܣ ܐܝ ܩܕܡܬܐ ܒܚܙܝܐ ܝܘܚ ܐܝܬܢ ܚܕ ܪܒ ܚܝܠܐ. ܘܒܚܙܝܐ ܝܘܚ ܩܕ ܐܗܐ ܪܒ ܚܝܠܐ ܫܘܠܗ ܥܕܢܐ ܒܐܡܪܐ ܝܠܗ ܘܒܐܬܝܐ ܝܠܗ ܦܪܝܫܐ ܝܠܗ ܡܢ ܬܚܡܢܬܗ، ܡܢ ܬܚܡܢܬܐ ܕܝܢ. ܐܚܢܢ ܒܥܝܐ ܝܕܥܚ ܡܢܝ ܥܠ ܓܒܢ ܝܠܗ، ܡܢܝ ܕܪܩܘܒܠܢ. ܐܠܗܐ ܒܐܡܪܐ ܝܠܗ ܐܢܐ ܝܘܢ ܪܒ ܚܝܠܐ. ܐܢܐ ܒܥܝܢ ܡܢܝ ܗܕܟܐ ܒܬ ܥܒܕ، ܡܢܝ ܐܘܓܪܐ، ܡܢܝ vote ܗܕܟܐ ܒܝܗܒܠ، ܡܢܝ vote ܗܕܟܐ ܒܝܗܒܠ. ܐܝܢܐ ܐܠܗܐ ܒܐܡܪܐ ܝܠܗ ܐܢܐ ܝܘܢ ܪܒ ܚܝܠܐ. My ways are different than your ways. ܐܫܥܝܐ 55:8. ܚܘܫܒ̈ܐ ܕܝܝ ܦܪ̈ܝܫܐ ܝܢܐ ܡܢ ܚܘܫܒ̈ܐ ܕܝܘܟܘܢ. ܐܘܪ̈ܚܬܐ ܕܝܝ ܦܪ̈ܝܫܐ ܝܢܐ ܡܢ ܐܘܪ̈ܚܬܐ ܕܝܘܟܘܢ. ܒܐܡܪܐ ܝܠܗ ܡܪܝܐ. ܐܘܪܚܐ ܕܡܪܝܐ ܝܠܗ ܕܡܘܫܐ ܦܪܩ ܠܗ، ܡܘܬܒ ܠܗ ܓܘ ܚܕ ܥܕܢܐ ܡܘ؟ ܣܘܪܬܐ ܩܝܒܘܬܐ. ܘܠܘܒܠ ܠܗ ܟܣ ܡܨܪ̈ܝܐ. ܐܘܪܚܐ ܕܡܪܝܐ ܐܠܗܐ ܩܕ ܡܢ ܓܒܐ ܕܫܡܘܐܝܠ ܦܪܫ ܠܗ ܐܠܝܐܒ ܩܐ ܡܠܟܐ، ܦܪܫ ܠܗ ܩܐ ܕܘܝܕ ܡܠܟܐ. ܐܘܪܚܐ ܕܐܠܗܐ ܐܗܐ ܝܠܗ ܩܕ ܡܫܟܚ ܚܕ ܥܕܢܐ ܝܠܐ ܙܥܘܪܐ ܣܡܘܩܢܝܐ ܡܚܐ ܒܟܐܦܐ ܩܐ ܕܗܘ ܓܘܠܝܕ، ܐܫܬܐ ܐܩܠ̈ܐ ܫܒܥܐ، 11 ܐܩܠ̈ܐ ܝܪܝܟܐ ܡܢܦܠ ܒܚܕ ܟܐܦܐ. ܐܘܪܚܐ ܕܐܠܗܐ ܦܪܝܫܐ ܝܠܗ ܡܢ ܐܘܪܚܐ ܕܝܢ. ܐܘܪܚܐ ܕܐܠܗܐ ܐܡܪܐ ܝܠܗ، ܡܫܝܚܐ ܓܪܓ ܗܘܐ ܗܘܝܐ ܓܘ ܚܕ ܥܕܢܐ ܒܝܬܐ ܩܨܪܝܐ؟ ܠܐ. ܓܘ ܚܕ ܦܓܐ، ܓܘ ܐܘܪܝ. ܐܘܪ̈ܚܬܐ ܕܐܠܗܐ ܡܢ ܐܘܪ̈ܚܬܐ ܕܝܢ ܪܒܐ ܦܪ̈ܝܫܐ ܝܢܐ. ܘܐܡܝܪܗ ܡܪܝܐ ܠܫܡܘܐܝܠ، ܥܕܢܐ ܫܡܘܐܝܠ ܚܫ ܠܗ ܡܫܟܚ ܚܕ ܡܠܟܐ ܩܐ ܝܣܪܝܠ. ܗܘ ܥܕܢܐ ܐܚܢܢ ܒܥܝܚ ܐܙܠܚ ܦܪܫܚ ܚܕ ܥܕܢܐ ܘܟܝܠ، ܝܢ ܚܕ ܥܕܢܐ ܩܫܐ، ܝܢ ܚܕ ܥܕܢܐ ܪܥܝܐ، ܝܢ ܚܕ ܪܒܝ. ܐܘ، ܬܝܡܘܢ ܡܬܝܡܘܢ ܩܪܛܝܣܘܟ ܥܠ ܕܐܗܐ ܡܝܙ. ܒܥܝܚ ܚܙܚ ܡܘ ܥܒܝܕܬ ܒܫܢ̈ܐ. Resume ܘܟ ܟܬܒ ܠܗ. ܐܘ، ܐܚܢܢ ܒܥܝܚ ܝܕܥܚ ܕܘܢܝܐ ܒܘܬ ܕܝܘܟ ܡܘ ܐܡܪܐ ܝܠܗ. ܐܝܢܐ ܚܙܝܡܘܢ ܠܐܟܐ، ܘܐܡܝܪܗ ܡܪܝܐ ܠܫܡܘܐܝܠ، ܠܐ ܚܝܪܬ ܠܚܙܘܐ ܘܠܪܡܘܬܐ ܕܩܘܡܬܐ ܕܐܗܐ ܝܠܐ، ܣܒܒ ܡܘܣܠܝܘ ܝܘܢ ܐܢܐ. ܠܐ ܚܙܝ ܒܥܝܢܘܟ ܟܡܐ ܫܦܝܪܐ ܝܠܗ، ܟܡܐ ܚܝܠܢܐ ܝܠܗ. ܐܢܐ ܩܐ ܕܗܘ ܡܘܣܠܝܐ ܝܘܢ. ܘܫܡܐ ܕܗܘ ܝܠܗ ܐܠܝܐܒ، ܒܪܘܢܐ ܩܕܡܝܐ ܕܐܝܫܝ. ܣܒܒ ܐܠܗܐ ܠܐ ܚܙܐ ܥܠ ܡܘ؟ ܐܠܗܐ ܡܘ ܠܐ ܚܙܐ؟ ܐܠܗܐ ܠܐ ܚܙܐ ܘܠܐ ܝܠܗ ܐܝܟ ܚܙܝܢܐ ܕܒܪܢܫܐ. ܣܒܒ ܒܪܢܫܐ ܡܘ ܟܐ ܥܒܕ؟ ܟܐ ܚܙܐ ܒܥܝܢܐ. ܘܐܠܗܐ ܐܡܪܐ ܝܠܗ ܡܘ؟ ܟܐ ܚܙܐ ܥܠ ܐܝܟܐ؟ ܥܠ ܠܒܐ. 1 ܫܡܘܐܝܠ 16:7. For the man looketh on the outward appearance, but God, Lord, looks on the heart. ܐܘܗ، ܟܡܐ ܚܠܛܐ ܓܘܪܐ ܒܚܠܛܐ ܝܠܗ ܒܪܢܫܐ. ܐܝ ܕܓܫܘܩܐ ܝܠܗ ܥܠ ܗܘ ܡܢܕܝ ܕܒܕܪ ܐܝܬܢ. ܐܝ ܕܩܕ ܒܕܝܢܐ ܝܘܚ ܒܕܗܘ ܥܝܢܐ ܕܒܣܪܐ. ܐܢܬ ܫܦܝܪܐ ܝܘܬ، ܐܢܬ ܪܡܐ ܝܘܬ، ܐܢܬ ܗܕܟܐ ܒܬ ܥܒܕܬ. ܐܢܬ ܣܒܢܐ ܝܘܬ، ܐܢܬ ܪܝܙܐ ܝܘܬ، ܐܢܬ ܗܕܟܐ ܒܬ ܥܒܕܬ. ܐܢܬ ܡܢ ܒܕܪ ܩܐܠܘܟ ܫܦܝܪܐ ܝܘܬ، ܗܕܟܐ ܒܬ ܥܒܕܬ. ܐܠܗܐ ܐܡܪܐ ܐܢ ܟܠ ܨܦܝܝ ܝܢܐ ܓܪܓ ܓܫܩܬ ܥܠ ܠܒܐ. ܒܪܢܫܐ ܓܫܩ ܥܠ ܒܕܪ، ܐܠܗܐ ܓܫܩ ܥܠ ܠܒܐ ܕܝܢ. ܐܘܗ، ܟܡܐ ܡܨܢ ܐܢܐ ܩܐ ܕܝܘܟܘܢ ܥܠܕܢ ܒܗܡܙܡܝܬܝ، ܐܝܢܐ ܐܠܗܐ ܝܠܗ ܒܚܪܢܐ ܕܠܒܘ̈ܬܐ. ܐܚܢܢ ܓܪܓ ܟܠܚ ܩܡ ܐܠܗܐ ܘܓܘܘܒ ܝܗܒܚ. ܒܣ ܐܠܗܐ ܐܝܬ ܠܗ ܚܕ ܪܒ ܚܝܠܐ، ܗܘ ܝܠܗ ܡܪܢ ܝܫܘܥ ܡܫܝܚܐ. ܘܚܕ ܡܢܕܝ ܕܟܘܪܘܢ، ܐܘܪ̈ܚܬܗ ܦܪ̈ܝܫܐ ܡܢ ܐܘܪ̈ܚܬܐ ܕܝܢ. ܘܗܘ ܓܫܩ ܥܠ ܠܒܘ̈ܬܐ ܕܝܢ. ܗܘ ܡܢܕܝ ܬܪܝ. ܐܠܗܐ ܠܐ ܐܡܝܪܗ ܩܐ ܝܣܪܝܠ ܟܘܡ ܥܒܕܬܘܢ ܥܒܘܕܘܢ، ܐܗܐ ܦܠܫܐ ܐܕܝ ܝܠܗ، discipline ܥܒܕ ܠܗ ܩܬܗ. ܐܦܢ ܦܠܫܐ ܐܕܝ ܝܠܗ، ܐܝܢܐ ܐܚܬܘܢ ܓܪܓ ܡܘܕܝ ܝܬܘܢ؟ ܓܪܓ ܫܡܥܝܬܘܢ ܥܠ ܕܗܘ ܡܢܕܝ ܕܐܢܐ ܩܐ ܕܝܘܟܘܢ ܐܡܝܪܢ. ܐܦܢ ܦܠܫܐ ܝܠܗ ܐܕܝ، ܥܕܬܐ ܫܡܥܝ، ܫܘܠܟܝ ܝܠܗ ܡܘ؟ ܦܪܣܬܐ ܕܗܡܙܡܢ ܕܐܠܗܐ. ܥܕܬܐ ܫܡܥܝ، ܫܘܠܟܝ ܝܠܗ ܡܘ؟ ܡܟܪܙܬܐ ܕܗܡܙܡܢ ܕܐܠܗܐ. ܥܕܬܐ ܫܡܥܝ، ܫܘܠܟܝ ܝܠܗ ܡܘ؟ ܩܕ ܛܝܦܐ ܬܢܝ، ܠܒܘܟܘܢ ܗܘܐ ܩܘܝܐ، ܣܒܒ ܐܢܐ ܦܠܝܫܐ ܝܘܢ ܦܠܫܐ. ܘܟܠ ܚܛܝܬ̈ܐ ܕܛܝܦܝ ܦܝܫܐ ܝܢܐ ܦܘܚܠܐ. ܫܘܠܐ ܕܥܕܬܐ ܐܝܐ ܝܠܗ. ܠܐ ܐܡܝܪܗ ܦܠܫܐ ܐܕܝ ܝܠܗ ܟܘܡ ܥܒܕܬܘܢ ܥܒܘܕܘܢ. ܚܘܫܘܢ ܚܕܟܐ ܓܘ ܕܐܗܐ cafeteria ܚܕ закуска ܡܚܝܡܘܢ. ܡܢ ܒܬܪ ܦܪܩ ܠܘܟܘܢ ܚܘܫܘܢ ܥܠ ܕܗܝ ܟܪܘܟܐ ܗܘܐ ܒܚܕ ܚܘܪܝ ܚܘܪ. Don't worry، ܐܢܐ ܦܠܝܫܐ ܝܘܢ ܦܠܫܐ. ܠܘܬܘܝܬܐ ܥܒܘܕܘܢ، ܚܛܝܬܐ ܥܒܘܕܘܢ، ܟܘܡ، ܠܐ. ܩܬܝ ܝܗܒ ܠܗ order. ܩܕܡܬܐ ܗܕܟܐ ܒܬ ܐܙܠ، ܚܪܬܐ ܐܘܐ ܒܬ ܐܙܠ، ܚܪܬܐ ܚܕ ܓܗܐ ܒܬ ܐܙܠ. ܩܠܐ ܠܐ ܝܕܥܝܬܘܢ، ܝܘܡܐ ܕܫܒܥܐ، ܫܒܥܐ ܓܗ̈ܐ ܒܬ ܡܚܝ ܐܢܐ ܫܝܦܘܪ̈ܐ، ܒܬ ܩܡ ܡܚܘܚܝܬܘܢ ܗܝ ܥܕܢܬܐ، ܒܬ ܠܦܠܝ ܓܘܕܐ ܐܠܬܚ ܘܬܚܬ ܥܠ ܐܪܥܐ. ܓܪܓ ܗܘܝܐ ܡܨܝܬܐ. God gave us a commission. ܘܐܠܗܐ ܐܡܪܐ ܝܠܗ ܐܢ ܐܚܬܘܢ ܫܡܥܝܬܘܢ ܥܠ ܕܗܘ ܡܢܕܝ ܕܐܢܐ ܐܡܝܪܝ، ܐܢܐ ܒܬ ܦܠܫܢ ܩܬܘܟܘܢ، ܘܐܢܐ ܟܠ ܕܫܡܢ ܬܚܬ ܒܬ ܥܒܕܢ ܠܗܘܢ ܡܢ ܐܪܥܐ، ܬܚܬ ܒܬ ܥܒܕܢ ܠܗܘܢ. ܐܢܐ ܒܕ ܝܗܒܢ ܐܝܪܝܚܘ ܒܐܝܕܘܟܘܢ. ܦܠܫܐ ܝܠܗ ܕܝܝ، ܐܝܢܐ ܐܚܬܘܢ ܓܪܓ ܫܡܥܝܬܘܢ. ܘܐܚܬܘܢ ܡܘ ܒܬ ܗܘܝܬܘܢ؟ ܗܡܙܡܢ ܕܐܠܗܐ ܒܐܡܪܐ ܓܠܒܢ̈ܐ. ܓܘ ܪ̈ܗܘܡܝܐ 8:37 ܒܐܡܪܐ ܐܠܐ ܒܐܢܝ ܟܠܗ ܙܘܕܐ ܡܢ ܓܠܒܢ̈ܐ ܝܘܚ. We are more than conquerors. ܣܒܒ ܡܫܝܚܐ ܗܘܐ ܠܗ ܡܢ ܓܒܐ ܕܝܢ. ܘܐܠܗܐ ܒܐܡܪܐ ܝܠܗ ܐܢܐ ܒܬ ܝܗܒܢܘܟܘܢ ܫܦܩܬ ܝܘܡܐ ܩܐ ܝܘܡܐ، ܩܕ ܡܢ ܕܐܗܐ ܕܫܡܢ ܐܚܬܘܢ ܡܨܝܬܘܢ ܦܠܫܝܬܘܢ. ܠܐ ܝܠܗ ܚܕ ܡܣܠܐ ܕܚܕ ܦܠܫܐ ܘܦܪܩ ܠܢ. Every day ܐܝܬܠܢ ܦܠܫܐ. Every day ܐܝܬܠܢ ܟܬܢܘܬܐ. ܟܠ ܝܘܡܐ ܐܝܬܠܢ ܥܓܙܬܐ. ܚܕ ܝܘܡܐ ܡܪܥܐ ܝܠܗ، ܗܘ ܝܘܡܐ ܐܚܪܢܐ ܚܕ ܡܢܗ ܫܢܘܝܐ ܝܠܗ، ܗܘ ܝܘܡܐ ܐܚܪܢܐ ܚܕ ܡܢܗ ܒܢܦܠܐ ܝܠܗ، ܗܘ ܝܘܡܐ ܐܚܪܢܐ ܓܘ ܫܘܠܐ ܕܚܘܕܢܐ، ܗܘ ܝܘܡܐ ܐܚܪܢܐ ܥܓܙܬܐ ܐܝܬܢ، ܡܢ ܒܝܬܐ ܦܠܘܛܐ ܝܢܐ، ܟܪܝ ܡܙܝܘܕܐ ܝܢܐ، ܡܫܝܢܐ، ܟܠ ܡܢܕܝ ܐܝܬܢ. ܠܐ ܝܠܗ ܐܚܟܝ ܚܕ ܡܢܕܝ. ܐܠܗܐ ܒܐܡܪܐ ܐܢܐ ܒܬ ܝܗܒܢܘܟ ܫܦܩܬ ܟܠ ܝܘܡܐ، ܩܕ you can face your problems. ܩܐ ܕܐܟܐ ܡܘ ܐܡܝܪܗ، ܩܐ ܦܘܠܘܣ ܫܠܝܚܐ ܐܡܝܪܗ، ܘܐܡܝܪܗ ܐܠܗ ܟܐ ܡܠܝܐ ܠܘܟ ܫܦܩܬܝ ܣܒܒ ܚܝܠܐ ܕܝܝ ܒܙܒܘܢܘܬܐ ܕܝܘܟ ܟܐ ܦܐܫ ܬܘܡܡܐ. My grace is sufficient for you. My strength is made perfect in your weakness. Wow. ܣܒܒ ܚܝܠܝ ܒܙܒܘܢܘܬܐ ܦܝܫܐ ܝܠܗ ܬܘܡܡܐ. ܐܘܗ، ܙܒܘܢܘܬܐ ܕܝܢ ܡܚܙܘܝܐ ܝܠܗ ܚܝܠܐ ܕܐܠܗܐ. ܙܒܘܢܘܬܐ ܕܝܣܪܝܠ ܡܚܙܘܝܐ ܝܠܗ ܚܝܠܐ ܕܐܠܗܐ. ܘܐܡܪܐ ܝܠܗ ܫܦܩܬ ܕܝܝ ܩܐ ܕܝܘܟ ܡܢܝܢܬܐ ܝܠܗ. ܝܗܒܢ ܠܗ ܝܘܡܐ ܕܫܦܩܬ. ܩܕ ܡܨܚ ܒproblem ܐܚܢܢ ܦܬܐ ܓܘ ܦܬܐ ܗܘܚ ܓܠܒܢ̈ܐ. ܘܚܕ ܡܢܕܝ ܬܢܢܘܟܘܢ. ܗܘ ܝܘܡܐ ܕܝܣܪܝܠ ܥܒܪܗ ܡܢ ܝܡܐ ܕܝܘܪܕܢܢ. ܐܝ؟ ܥܕܢ ܥܒܪܗ ܡܢ ܝܡܐ ܕܝܘܪܕܢܢ ܘܟܠܐ ܠܗ ܩܡ ܕܐܗܐ ܡܕܝܢܬܐ ܕܝܪܝܚܘ. ܠܝܬ ܗܘܐ ܠܗ ܐܚܪܢܐ ܐܘܪܚܐ ܕܥܪܒܐ. ܝܡܐ ܕܥܒܪܗ. Where you go? ܠܐ ܡܨܚ ܐܚܢܢ ܚܕ ܐܩܠܢ ܗܘܝܐ ܒܡܫܝܚܐ، ܚܕ ܐܩܠܢ ܗܘܝܐ ܓܘ ܡܨܪܝܢ. ܠܐ ܗܘܝܐ. You have to walk with faith. ܒܐܡܪܝܟܝܐ ܟܐ ܬܢܝ، you have burned the bridges behind you. ܝܥܢܝ ܠܝܬ ܐܚܪܢܐ ܐܘܪܚܐ ܕܕܝܪܬܐ. ܝܥܢܝ ܐܗܐ ܦܠܫܐ ܕܟܕ ܦܠܫܐ ܩܡܘܟ ܝܠܗ، ܓܪܓ ܦܠܫܬ ܠܗ، ܐܘܪܚܐ ܐܚܟܝ ܝܠܗ ܦܠܫܐ. ܠܐ ܡܨܬ ܕܝܪܬ ܬܢܝ ܡܚܠܝܬܐ، I change my mind. ܒܥܝܢ ܕܝܪܢ ܥܠ ܡܨܪܝܢ. ܠܐ ܗܘܝܐ. ܩܐ ܕܐܗܐ ܐܡܪܝܟܝܐ ܒEnglish ܒܐܡܪܐ ܝܢܐ، faith is a living principle, and every living thing grows. ܐܢ ܗܝܡܢܘܬܐ ܝܠܗ ܚܝܬܐ، ܗܝܡܢܘܬܐ ܡܘ ܓܪܘܝܐ؟ ܓܪܘܣܐ ܡܐܟ ܟܠ ܡܢܕܝ ܝܠܗ ܚܝܐ ܟܐ ܓܪܘܣ. ܘܥܕܢܐ ܕܡܘܫܐ ܚܫ ܠܗ ܟܠܐ ܠܗ ܩܡ ܦܪܥܘܢ ܘܐܡܝܪܗ ܩܬܗ ܫܒܘܩ ܛܝܦܝ ܐܙܠ، ܠܐ ܝܗܘܐ kidding ܒܥܒܕܐ. ܐܢ ܠܐ ܫܒܩܬ ܐܢܐ ܡܢܕܪܫ ܒܕܝܪܢ ܟܣ ܚܡܝܢܝ ܕܝܠܗ ܬܡܐ business ܡܪܚܘܛܐ ܠܐ. He left everything. ܚܫ ܠܗ ܩܡܐ ܡܢ ܦܪܥܘܢ ܗܘܡܙܡ ܠܗ. ܥܕܢܐ ܕܘܝܕ ܚܫ ܠܗ ܩܡ ܓܘܠܝܕ ܦܠܫ. ܐܚܪܢܐ ܠܐ ܝܗܘܐ ܩܕ okay، ܫܘܚܝ ܥܒܕܢ ܗܘܐ ܗܐ. ܐܢܐ ܒܬ ܐܙܠܢ ܫܐܘܠ ܒܫܕܪܢ ܠܗ. ܡܚܠܝܬܐ ܐܕܪܘܒܐ ܓܘܪܕ. No. When you are at the enemy front, ܥܕܢܐ ܝܘܚ ܓܘ ܐܪܥܐ ܕܕܫܡܢ، ܝܡܐ ܒܬܪܢ ܕܒܝܪܬܐ ܝܠܗ، ܐܘܪܚܐ ܚܫܬܐ ܐܚܟܝ ܝܠܗ ܩܕܡܝܐ. ܘܐܚܟܝ ܝܠܗ ܦܠܫܐ. You have to risk it. ܐܢ ܠܝܬ ܠܢ ܗܝܡܢܘܬܐ، ܐܨܠܢ ܐܗܐ ܦܣܘܥܬܐ ܠܐ ܫܩܠܚ ܠܗ. ܐܝܢܐ ܥܕܢܐ ܫܩܝܠܐ ܠܘܟ ܕܝ ܩܕ ܠܝܬ ܐܘܪܚܐ ܕܕܝܪܬܐ. ܘܒܚܙܝܐ ܝܘܚ ܩܕ ܓܘ ܕܐܗܐ ܩܨܬ ܐܠܗܐ ܩܬܝܗܝ ܝܗܒܐ ܠܗ ܚܕ ܬܢܚ conduct، ܩܕ ܝܥܢܝ ܗܡܢܘܢ ܥܠ ܐܠܗܐ. ܬܪܙܐ ܕܚܝܘܬܘܟܘܢ ܓܪܘܝܐ ܕܐܝܬ ܩܕ ܥܕܢܐ ܕܒܪܚܫܐ ܝܬܘܢ ܩܕܡܝܗܝ ܠܐ ܐܙܠܝܬܘܢ ܡܐܟ ܡܩܪܡܢ̈ܐ. ܝܥܢܝ ܐܙܠܝܬܘܢ ܡܐܟ ܓܠܒܢ̈ܐ. ܣܒܒ ܐܢܐ ܩܐ ܕܝܘܟܘܢ ܥܒܝܕܢ ܒܘܫ ܙܘܕܐ ܡܢ ܓܠܒܢ̈ܐ. ܘܚܪܬܐ ܟܠܗ ܒܚܙܝܐ ܝܘܚ ܩܕ ܒܐܡܪܐ ܝܠܗ ܒܬ ܗܘܝܬܘܢ ܓܠܒܢ̈ܐ. ܒܬ ܫܩܠܝܬܘܢ ܠܗ ܝܪܝܚܘ. ܠܐ ܝܠܗ ܒܐܡܪܐ ܒܠܟܐ ܕܝܗܒܢ ܠܗ ܩܬܘܟܘܢ ܒܠܟܐ ܕܠܐ. ܠܐ ܝܠܗ ܒܐܡܪܐ ܟܠ ܚܕ ܨܦܝܝ ܪܙܐ ܚܘܪܫ ܒܫܠ ܩܬܗ ܝܪܝܚܘ ܒܝܗܒܢ. ܟܠ ܚܕ ܪܙܐ ܚܘܪܫ ܓܘ ܥܘܡܪܐ ܠܐ ܒܫܠ ܨܦܝܝ ܠܐ ܝܗܒܢ ܠܗ. ܒܐܡܪܐ ܝܠܗ ܒܬ ܝܗܒܢ ܠܗ ܝܪܝܚܘ ܩܡܘܕܝ؟ ܐܢܐ ܝܘܢ ܪܒ ܚܝܠܐ ܕܐܗܐ ܓܘܫܡܐ. I am the captain. ܡܫܝܚܐ ܒܐܡܪܐ ܝܠܗ. ܐܠܗܐ ܝܗܒܠܗ ܩܐ ܕܝܢ ܚܕ ܩܘܠܐ ܘܥܠ ܩܘܠܗ ܒܟܠܐ. ܝܐ ܪܒ، ܗܡܘܢܐ ܝܘܚ ܥܠ ܩܘܠܐ ܕܐܠܗܐ ܝܗܒܠܗ ܩܬܢ؟ Do we believe in them? ܘܐܢܐ ܗܘܢ ܗܘܐ ܫܘܦܐ ܕܐܢܝ ܕܩܕ ܝܗܘܘ ܬܡܐ. ܥܕܢܐ ܝܫܘܥ ܒܪܢ ܬܢܝ ܗܘܐ ܚܘܫܘܢ، ܝܘܡܐ ܚܕ ܓܗܐ ܚܕܘܪܘܢ ܠܐܗܐ. ܐܠܗܐ ܒܝܗܒܠ ܠܗ ܩܬܢ. ܐܢܐ ܕܐܡܐ ܓܫܘܩܐ ܠܕܐܢܝ ܓܘ ܥܕܢܢ̈ܐ. ܚܙܢ ܚܕ ܟܠܦܐ ܙܥܘܪܐ ܐܝܬ. يا رب ܐܠܗܐ ܫܘܠܐ ܫܘܪܝܘ ܝܠܗ. ܝܫܘܥ، ܚܕ ܟܠܦܐ ܕܠܝܬܢ، ܕܐܟܝ ܒܠܦ ܠܝ؟ ܬܢܝ ܗܘܐ ܚܘܫ ܚܕ ܓܗܐ ܐܚܪܬܐ. ܚܕ ܓܗܐ ܐܚܪܬܐ. ܝܘܡܐ ܕܫܒܥܐ. ܐܢܫܐ ܒܪܝܟܐ، ܐܢܝ ܓܘ ܥܕܢܢ̈ܐ أصلاً ܗܝܟ ܐܝܫ، ܝܥܢܝ nothing. ܚܕ ܙܥܘܪܐ ܟܠܦܐ ܗܘܐ ܝܕܥܚ ܐܠܗܐ ܠܒܐ ܝܗܒܠܢ. ܩܕ ܒܒܐ ܐܗܐ ܒܬ ܗܠܟ. Nothing. ܐܘܗ، ܒܫܪܘܡܐ ܩܝܒܬ ܒܕܐ. ܒܒܐ ܝܫܘܥ ܒܪܢ ܕܝܠܗ ܗܘܫܘ ܚܫܬܐ ܒܬܪ ܠܡܕܐ ܓܘ ܥܕܢܢ̈ܐ ܕܝܪܝܚܘ ܩܘܡܢ ܐܙܠܚ. ܬܝܡܘܢ ܕܥܪܚ ܥܠ ܡܨܪܝܢ. ܐܢܐ ܒܬ ܙܪܙܢ ܚܕ ܓܡܝ ܡܢ ܕܐܗܐ ܝܘܪܕܢܢ ܕܥܒܪܚ. ܢܝܓܪܢ ܠܐ ܗܘܝܡܘܢ. ܝܫܘܥ ܒܪܢ ܗܘܢܘ ܬܘܠܩܘ ܝܠܗ. ܐܡܪܐ ܚܘܫܘܢ ܐܝܢܐ ܗܝܟ ܡܢܕܝ ܠܐ ܝܘܢ ܒܚܙܝܐ. ܓܘ ܥܕܢܢ̈ܐ ܠܐ ܝܢܐ ܟܠܦܐ. ܐܢܫ̈ܐ ܕܝܢܐ ܡܣܚܘܪܐ. ܠܐ ܝܢܐ ܒܟܠܝܐ. ܡܘܢ ܡܘ ܚܘܫ، ܠܐ ܙܢ. ܗܕܟܐ ܟܐ ܥܒܕܚ ܗܘܐ ܠܗ؟ Because ܐܚܢܢ ܒܥܝܢܐ ܓܫܘܩܚ، ܐܠܗܐ ܒܝܡܐ. ܐܠܗܐ ܦܠܫܐ ܦܠܝܫܘ ܠܐ، ܦܪܝܩܐ ܠܗ. ܘܬܢܢ ܠܘܟܘܢ ܚܕ ܡܢܕܝ، ܓܘ ܚܝܘܬܢ ܒܠܟܐ ܕܐܝܬܠܢ ܟܬܪ ܪܒܐ ܓܘܪܐ. ܘܐܠܗܐ ܐܡܪܐ ܫܡܥܝܡܘܢ ܐܠܝ ܘܡܨܝܬܘܢ ܐܠܝ. ܐܝ؟ ܘܐܚܢܢ ܡܨܝܬܘܢ ܗܘܚ ܐܠܗ ܐܝܢܐ ܗܝܟ ܡܢܕܝ ܠܐ ܝܘܚ ܒܚܙܝܐ ܫܘܚܠܦܐ ܝܠܗ. ܓܪܓ ܟܠܚ، ܓܪܓ ܟܠܚ ܡܢ ܡܨܝܬܐ، ܓܪܓ ܟܠܚ ܡܢ ܩܪܝܬܐ ܕܗܡܙܡܢ ܕܐܠܗܐ، ܓܪܓ ܟܠܚ ܡܢ ܨܠܘܬܐ ܣܒܒ ܠܐ ܚܙܝܐ ܚܕ ܟܠܦܐ ܙܥܘܪܐ ܓܘ ܕܐܗܐ ܓܘܕܐ. ܓܪܓ ܫܒܩܚ ܠܗ ܗܝܡܢܘܬܢ، ܐܙܠܚ ܬܢܚ ܐܠܗܐ ܐܢܬ ܗܝܟ ܡܢܕܝ ܠܐ ܝܘܬ ܒܥܒܕܐ. ܗܕܟܐ ܓܪܓ ܥܒܕܚ؟ ܠܐ. ܣܒܒ ܐܠܗܐ ܐܡܪܐ ܝܠܗ ܩܬܗ ܓܘ ܓܪܓܐ ܕ20 ܕܝܫܘܥ ܒܪܢܘܢ: ܘܡܘܩܘܚ ܠܗܘܢ ܛܝܦܐ، ܘܡܚܝ ܠܗܘܢ ܒܫܝܦܘܪ̈ܐ، ܘܗܘܐ ܠܗ ܟܕ ܫܡܥ ܠܗ ܛܝܦܐ ܩܠܐ ܕܫܝܦܘܪ̈ܐ، ܡܘܩܘܚ ܠܗܘܢ ܛܝܦܐ ܒܚܕ ܩܠܐ ܪܒܐ، ܡܩܘܚܬܐ ܓܘܪܬܐ، ܘܚܪܬܐ ܡܘ ܗܘܐ ܠܗ؟ ܓܘ ܥܕܢܢ̈ܐ ܫܘܪܐ ܠܗܘܢ ܒܟܠܦܐ، ܘܢܦܠ ܠܗ ܫܘܪܐ ܬܚܬܗ، ܘܣܝܩ ܠܗ ܛܝܦܐ ܠܡܕܝܢܬܐ، ܘܐܢܫܐ ܒܪܩܘܒܠܗ ܘܫܩܝܠ ܠܗ ܡܕܝܢܬܐ. ܗܘ ܝܘܡܐ ܒܬ ܫܠܦ ܐܗܐ ܓܘܕܐ، ܩܕ ܐܙܠܚ ܘܬܡܡܚ ܠܗ ܟܠܗ ܗܡܙܡܢ̈ܐ ܕܐܠܗܐ. ܥܠ ܥܕܢܐ ܕܓܢܗ ܒܬ ܫܡܛ ܐܗܐ ܓܘܕܐ، ܐܗܐ ܕܫܡܢ ܒܬ ܢܦܠ. ܒܠܟܐ ܕܐܝܬ ܓܘ ܚܝܘܬܢ ܕܫܡܢ̈ܐ، ܣܛܢܐ، ܘܐܚܢܢ ܠܐ ܝܘܚ ܒܚܙܝܐ ܗܝܟ ܫܘܚܠܦܐ. ܐܝܢܐ ܐܠܗܐ ܡܘ ܐܡܪܐ ܝܠܗ؟ Continue. ܠܐ ܟܠܝ. ܗܡܙܡܢ ܕܐܠܗܐ ܐܡܪܐ ܝܠܗ ܓܘ 1 ܝܘܚܢܢ 5:4: Whatsoever is born of God overcometh the world. ܣܒܒ ܟܠ ܕܝܠܗ ܗܘܝܐ ܡܢ ܐܠܗܐ. ܢܝܩܕܝܡܘܣ، ܗܘܝܐ ܝܘܬ ܡܢ ܐܠܗܐ؟ ܗܕܡ̈ܐ، ܗܘܝܐ ܝܬܘܢ ܡܢ ܐܠܗܐ؟ ܐܚܢܢ ܒܥܝܐ ܝܘܚ ܐܚܟܝ ܓܫܩܚ ܥܠ ܣܗܡܐ ܬܪܝ ܕܐܗܐ ܓܪܓܐ. ܟܐ ܓܠܒ ܥܠ ܥܠܡܐ. ܐܢܐ ܐܚܟܝ ܒܥܝܢ ܓܠܒܢ ܥܠ ܥܠܡܐ. ܐܝܢܐ ܐܠܗܐ ܐܡܪܐ ܝܠܗ ܠܐ. ܟܠ ܕܝܠܗ ܗܘܝܐ ܡܢ ܐܠܗܐ، ܐܘܢ ܟܐ ܓܠܒ ܥܠ ܥܠܡܐ. ܒܪܢܫܐ ܐܚܟܝ ܒܥܝ ܓܠܒ ܥܠ ܥܠܡܐ. I just wanna be overcoming the world. Give me money, give me faith, give me cars, give me houses. I wanna overcome, promotion, ܙܘܙ̈ܐ، ܟܦ ܚܘܫܘܝܬܐ. ܐܠܗܐ ܐܡܪܐ ܝܠܗ ܡܘ؟ ܐܝܐ ܓܠܒܬܐ ܐܨܠܢ ܦܝܕܐ ܠܝܬ ܠܗ. ܗܘ ܕܗܘܝܐ ܝܠܗ ܡܢ ܐܠܗܐ، ܗܘ ܒܬ ܓܠܒ ܥܠ ܥܠܡܐ. ܘܐܗܐ ܝܠܗ ܓܠܝܒܘܬܐ ܕܓܠܒ ܠܗ ܠܥܠܡܐ. What is this that will overcome the world? ܗܝܡܢܘܬܢ. It is your faith that will overcome the world. ܗܝܡܢܘܬܐ ܒܬ ܡܘܗܕܐ، ܒܬ ܓܠܒܐ ܥܠ ܐܗܐ ܥܠܡܐ. And this is the victory that overcometh the world, even our faith. ܒܗܝܡܢܘܬܐ ܫܘܪ̈ܐ ܬܠܚ ܠܗܘܢ. ܠܐ ܒܚܝܠܐ، ܒܗܝܡܢܘܬܐ. 2 ܒܪܝܡܝܢ 20:20. Second Chronicles 20:20. ܘܩܝܡ ܠܗܘܢ ܓܠܕܐ ܒܣܦܪܐ، ܘܦܠܝܛ ܠܗܘܢ ܠܒܪܝܐ ܕܩܘܬ، ܫܡܐ ܕܒܪܝܐ. ܘܟܕ ܦܠܝܛ ܠܗܘܢ، ܟܠܐ ܠܗ ܝܗܘܫܦܛ، ܗܪ ܗܘ ܡܠܟܐ، ܘܐܡܝܪܗ: ܫܡܥܡܘܢ ܐܠܝ، ܝܗܘܕܐ ܘܥܡܪ̈ܢܐ ܕܐܘܪܫܠܡ. ܩܝܡ ܠܗ ܩܕܡܬܐ ܓܠܕܐ ܡܩܘܘܚܐ ܩܐ ܛܝܦܗ: ܫܡܥܡܘܢ ܐܠܝ، ܡܘܬܘܢ ܝܠܗ ܩܬܝ. ܘܐܢܐ ܒܥܝܐ ܝܘܢ ܬܢܢ ܩܐ ܕܝܘܟܘܢ، ܗܘ ܝܘܡܐ ܕܩܕ ܐܢܐ ܥܝܢܬܝ ܕܫܡܢ ܡܢ ܕܐܗܐ ܕܘܢܝܐ، ܗܘ ܝܘܡܐ ܕܐܚܬܘܢ، ܐܝ نصيحة ܓܪܓ ܝܗܒܚ ܠܗ ܩܐ ܕܐܢܝ ܕܒܫܡܥܐ ܝܢܐ ܐܗܐ ܝܠܗ: ܫܡܥܡܘܢ ܐܠܝ، ܟܠ ܥܡܪ̈ܢܐ ܕܝܗܘܕܐ ܘܐܘܪܫܠܡ، ܡܘ؟ ܗܡܢܘܢ ܒܡܪܝܐ، ܥܡ ܡܪܝܐ ܐܠܗܘܟܘܢ، ܘܦܝܫܝܬܘܢ ܡܘ؟ ܡܘܩܘܝܐ. ܗܡܢܘܢ ܒܢܒܝ̈ܗ ܘܒܬ ܡܢܬܝܬܘܢ. ܒEnglish ܒܐܡܪܐ: Believe in the Lord your God, you shall be established. ܒܥܝܐ ܝܘܚ ܗܝܡܢܘܬܢ ܗܘܝܐ ܠܗ ܒܢܝܬ، ܒܥܝܐ ܝܘܚ ܐܗܐ ܒܝܬܢ ܗܘܐ ܦܝܫܐ ܒܢܝܐ ܥܠ ܩܝܐ ܝܢ ܥܠ ܣܝܠܐ. ܐܢ ܒܥܝܚ ܗܘܝ ܠܢ ܩܝܐ، ܐܗܐ establishment، ܒܐܡܪܐ ܗܡܢܘܢ ܒܡܪܝܐ. ܘܚܪܬܐ ܒܐܡܪܐ believe his prophets. ܠܐ ܟܠ ܚܕ ܐܬܐ ܠܗ ܚܕ ܡܢܕܝ ܐܡܝܪܗ. His prophet, his teacher, his preacher. ܩܡܘܕܝ؟ You shall prosper. ܐܢ ܐܙܠܚ ܒܬܪ ܕܐܢܝ ܗܡܙܡܢ̈ܐ ܕܩܕ ܝܢܐ ܦܠܛܐ ܡܢ ܦܘܡܐ ܕܐܠܗܐ، ܒܬ ܡܢܬܝܚ. ܩܐ ܚܪܬܐ ܕܟܠܗ، ܡܘܕܝ ܝܠܗ ܐܗܐ ܟܪܘܙܘܬܐ ܡܠܘܦܢ ܒܘܬ ܫܘܪܐ ܕܐܘܪܫܠܡ، ܒܘܬ ܫܘܪܐ ܕܐܝܪܝܚܘ؟ ܓܘ ܕܐܗܐ ܕܘܢܝܐ ܐܝܬܠܢ ܕܫܡܢ̈ܐ، ܘܐܚܢܢ ܒܗܝܡܢܘܬܐ ܓܪܓ ܗܘܚ ܒܫܩܠܐ one by one. ܘܠܐ ܝܠܗ ܐܚܟܝ ܚܕ ܦܠܫܐ، ܒܐܝܡܢ. ܢܢܘܢܬܝ ܟܐ ܝܗܒܐ ܠܐ ܓܒܝܪܐ ܐܝܬܠܘܟ ܚܕ ܕܢܐ ܕܪܕ، ܠܐ ܓܒܝܪܐ، ܓܒܝܪܘܟ ܕܗܘܝܠܘܟ ܒܡܠܝܘܢ̈ܐ ܕܪܕ. ܠܝܬܠܘܟ ܝܠܐ ܐܝܬܠܘܟ ܚܕ ܕܢܐ ܕܪܕ. One. ܠܝܬܠܝ ܝܠܐ. ܗܘ ܝܘܡܐ ܕܗܘܝܠܐ ܠܘܟ ܝܠܐ، ܒܐܠܦ̈ܐ ܡܠܝܘܢ̈ܐ ܕܪܕ ܒܬ ܗܘܝܠܘܟ. ܘܦܠܫܐ ܕܝܢ ܠܐ ܝܠܗ ܚܕ، ܝܠܗ ܒܐܠܦ̈ܐ. ܘܐܠܗܐ ܩܐ ܕܝܢ ܐܗܐ ܗܝܒܝ ܝܗܒܐ ܝܠܗ. ܒܝܕ ܓܫܩܬܐ ܠܗܝܡܢܘܬܐ ܕܐܢܝ ܝܗܘܕܝ̈ܐ، ܕܐܟܝ ܫܡܥ ܠܗܘܢ ܐܠܗܐ، ܘܕܐܟܝ ܚܙܐ ܠܗܘܢ ܩܕ ܪܒ ܚܝܠܐ ܡܐ ܝܠܗ، ܫܘܠܐ ܡܘ ܝܠܗ، ܘܡܘܓܪܐ ܓܪܓ ܓܘܓܝ ܒܝܕ ܗܝܡܢܘܬܐ، ܠܐ ܒܫܟܘܬܐ، ܘܐܠܗܐ ܝܗܒܠܗ ܓܠܒܘܬܐ ܩܬܗ. ܒܥܝܢ ܐܢܝ ܓܪܓܐ ܩܐ ܚܘܬܡܐ ܩܪܢ ܠܗܘܢ ܓܘ ܐܫܥܝܐ 43. ܘܐܕܝܐ ܗܕܟܐ ܒܐܡܪܐ ܝܠܗ ܡܪܝܐ ܒܪܝܢܘܟܘܢ: ܐܝ ܝܥܩܘܒ، ܐܝ ܝܥܩܘܒ ܘܓܘܠܢܘܟ، ܐܝ ܝܣܪܝܠ، ܠܐ ܙܕܥܬ، ܣܒܒ ܩܡ ܦܪܩܢܘܟ، ܩܪܐ ܠܝ ܒܫܡܘܟ، ܕܝܝ ܝܘܬ ܐܢܬ. I will save you. I called you by your name. You are mine. ܟܕ ܥܒܪܬ ܒܝܡܐ، ܡܘ ܒܬ ܗܘܝܐ؟ ܐܝܬܠܢ ܝܡܐ ܓܘ ܚܝܢ ܗܝ. ܟܕ ܥܒܪܬ ܒܝܡܐ، ܥܡܘܟ ܝܘܢ ܐܢܐ. ܘܐܢ ܥܒܪܬ ܒܢܘܪ̈ܘܬܐ، ܠܐ ܟܪܦܫܝ ܥܠܘܟ. ܟܕ ܚܕܪܬ ܒܢܘܪܐ، ܠܐ ܦܝܫܬ ܩܝܕܐ، ܘܠܗܒܐ ܠܐ ܬܦܩ ܒܝܘܟ. ܣܒܒ ܐܢܐ ܡܪܝܐ ܐܠܗܘܟ، ܩܕܝܫܐ ܕܝܣܪܝܠ ܦܪܩܢܘܟ، ܝܗܒܠܝ ܚܘܣܝܘܟ ܒܡܨܪܝܢ. ܒEnglish، ܒܘܫ ܨܦܝܝ. But now, saith the Lord that created thee, O Jacob, he that formed thee, O Israel, fear not. Why? Because I have redeemed you. I have called you by your name. You are mine. When you go through the waters, I will be with you. When you go through the rivers, they shall not overflow you. When you walk through the fire, you shall not be burned, neither shall the flames kindle upon you. Why? For I am Lord, your God, the Holy One of Israel, thy Savior. ܡܘ ܥܒܕܢ؟ I gave Egypt your ransom. ܐܢܐ ܝܗܒܠܝ ܘܦܘܪܥܠܝ ܚܘܣܝܘܟ ܩܐ ܡܨܪܝܢ. I have given Egypt your ransom. ܝܥܢܝ ܡܘ؟ ܥܕܢ ܚܕ ܡܢܝ ܓܢܒܝ ܠܗ، ܬܠܝܦܘܢ ܟܐ ܥܒܕܝ ܩܐ ܒܒܐ ܟܐ ܬܢܝ، ܒܪܘܢܘܟ ܒܥܝܐ ܝܘܬ، 1 ܡܠܝܘܢ ܕܘܠܪ ܡܐ، ܚܘܬ ܕܐܗܐ ܓܫܪܐ، ܓܘ ܕܐܗܐ ܠܝܠܐ ܡܬܝ ܠܗܘܢ ܐܢܝ ܙܘܙ̈ܐ ܝܗܒܬ ܠܗܘܢ، ܐܢܐ ܒܪܘܢܘܟ ܒܬ ܡܕܥܪܢ. ܐܠܗܐ ܐܡܪ ܠܗ ܐܢܐ ܦܪܝܥܘܢ ܗܝ ܦܪܥܬܐ. I have paid your ransom. ܩܐ Egypt. ܐܢܐ ܙܒܝܢܢ ܩܐ ܕܝܘܟ. You are mine. ܚܕ ܡܢܝܗܝ ܩܪܐ ܠܗ ܐܡܝܪܗ ܒܟܬܘܟ ܕܒܝܩܐ ܐܠܦܐ ܡܠܝܘܢ̈ܐ، ܐܡܝܪܗ ܠܗ ܐܘܣܬܪܐ ܕܒܝܗܒܢܘܟ ܚܕ ܡܝܠܐ، ܠܐ ܝܘܢ ܒܥܝܐ. ܐܝܢܐ ܡܫܝܚܐ ܠܐ ܐܡܪ ܗܕܟܐ. ܡܫܝܚܐ ܐܡܝܪܗ، I have paid your ransom. ܐܢܐ ܦܪܝܥܐ ܝܘܢ ܚܘܣܝܘܟ. ܩܡܝܐ ܝܘܢ ܩܐ ܡܨܪܝܢ. You are mine. ܢܝܪܢ ܠܐ ܝܘܬ. ܕܥܪܬ ܡܢ ܓܘ ܥܪ̈ܒܬܐ ܠܐ ܬܪܬ. ܐܘܗ، ܪܒܐ ܟܬܘܢ ܝܠܗ. ܒܬ ܫܝܫܬ، ܓܫܢܬ، ܡܓܪܒܝܐ ܐܘܪܚܐ ܒܬ ܐܙܠܬ. ܐܝܢܐ ܠܐ ܬܪܬ. ܝܣܪ̈ܠܝܐ ܥܒܪܗܘܢ ܡܢ ܝܡܐ ܣܡܘܩܬܐ ܬܪܝ ܠܗܘܢ. ܝܣܪ̈ܠܝܐ ܥܒܪܗܘܢ ܡܢ ܝܡܐ ܢܗܪܐ ܕܝܘܪܕܢܢ ܬܪܝ ܠܗܘܢ. ܢܘܪܐ ܒܬ ܐܬܐ. ܢܘܪܐ ܒܬ ܐܬܐ ܒܐܡܪܐ. ܠܐ ܝܩܕܬ. ܥܕܢܐ ܕܐܠܗܐ ܕܝܢ ܩܐ ܣܕܘܡ ܘܥܡܘܪܐ ܗܡܢܢ̈ܐ ܩܝܕ ܠܗܘܢ؟ ܠܐ. ܠܐ ܝܩܕܬ. ܐܢܬ ܝܘܬ ܕܝܝ. ܐܢܐ ܩܐ ܕܝܘܟ ܙܒܝܢܢ، you are mine. ܢܝܪܢ ܠܐ ܗܘܝ. ܚܘܫ ܩܕܡܝܐ ܒܗܝܡܢܘܬܐ. ܡܟܦܚ ܪܫܢ ܒܨܠܘܬܐ. ܐܠܗܐ ܩܕܝܫܐ، ܫܟܘܪܘܟ ܝܘܚ ܒܘܬ ܕܐܗܐ ܓܪܓܐ ܫܦܝܪܐ ܕܩܐ ܕܝܢ ܡܚܙܘܝܐ ܝܘܬ. ܘܝܗܒܢ ܝܘܬ ܠܒܐ ܩܕ ܠܐ ܙܕܥܚ ܣܒܒ ܐܢܬ ܝܘܬ ܥܡܢ ܓܘ ܟܠ ܐܚܘܠ ܕܚܝܘܬܢ، ܓܘ ܝܡܬܐ، ܓܘ ܢܘܪܐ. ܒܝܕܥܝܐ ܝܘܚ ܩܕ ܐܢܬ ܠܐ ܫܒܩܬ ܗܝܟ ܚܘܫܙܕܓܐ ܐܬܐ ܥܠܢ ܣܒܒ ܐܚܢܢ ܝܘܚ ܕܝܘܟ، ܐܢܬ ܩܐ ܕܝܢ ܙܒܝܢܐ ܝܘܬ. ܘܦܪܝܥܐ ܝܘܬ ܗܘ ܦܪܥܬܐ ܟܡ ܡܥܓܒܢܐ ܥܠ ܩܝܣܐ ܙܩܝܦܐ. ܫܟܘܪܘܟ ܝܘܚ ܒܘܬ ܟܠ ܡܢܕܝ ܕܥܒܝܕܐ ܝܘܬ ܓܘ ܚܝܘܬܢ ܐܠܗܐ. ܗܘܝܬ ܩܕ ܫܡܥܚ ܠܗܘܢ ܐܢܝ ܗܡܙܡܢܘܟ ܘܓܘܓܚ ܕܐܟܝ ܐܢܬ ܒܥܝܐ ܝܘܬ ܓܘܓܚ ܘܡܝܬܚ ܚܩܪܐ ܐܝܩܪܐ ܒܝܕ ܓܘܓܢ، ܒܡܨܝܬܢ، ܘܡܚܙܝܚ ܩܐ ܕܘܢܝܐ ܩܕ ܝܘܚ ܓܠܒܢ̈ܐ ܝܐ ܡܪܢ. ܒܘܬ ܚܛܪ ܫܡܘܟ ܨܠܝ ܝܘܚ، ܫܡܥܬ ܠܢ ܘܓܒܬ ܠܢ. ܐܡܝܢ.